ܡܚܒܢ̈ܐ ܐܬܘܪ̈ܝܐ، ܫܠܡܐ ܥܠܘܟܘܢ. ܪܒܐ ܚܕܝܐ ܝܘܚ ܕܬܦܩܚ ܒܝܘܟܘܢ ܡܢ ܣܝܥܬܐ ܕܡܒܘܥܐ ܢܘܗܪܐ، ܫܘܬܐܣܐ ܐܘܡܬܢܝܐ ܕܒܝܬ ܢܗܪܝܢ. ܟܠ ܫܠܡܐ ܘܚܘܒܢܐ ܡܢ ܟܠܗ ܥܒܘܕܢ̈ܐ ܟܫܝܪ̈ܐ ܓܘ ܫܘܬܐܣܐ ܕܒܝܬ ܢܗܪܝܢ. ܗܘܝܬܘܢ ܪܒܐ ܒܣܝܡ̈ܐ ܫܩܝܠܬܘܢ ܡܢ ܥܕܢܘܟܘܢ ܗܘܝܐ ܥܡܢ. ܐܕܝܘܡ ܗܠܒܬ ܝܠܗ ܚܕ ܝܘܡܐ ܡܚܕܝܢܐ ܓܘ ܐܬܪܐ ܒܪܝܟܐ ܕܐܡܪܝܟܐ، 4 ܒܬܡܘܙ، ܝܘܡܐ ܕܚܘܪܪܐ ܕܐܡܪܝܟܐ. ܓܘ ܚܘܪܙܢ ܕܐܕܝܘܡ ܒܬ ܥܒܕܚ ܙܘܝܚܐ ܕܐܗܐ ܝܘܡܐ ܒܪܝܟܐ ܓܘ ܬܫܥܝܬܐ ܕܠܐ ܐܚܟܝ ܕܐܡܪܝܟܐ ܐܝܢܐ ܓܘ ܟܠܗ ܕܘܢܝܐ، ܐܠܐ ܣܒܒ ܕܐܢܐ، ܥܨܪܬܐ ܕܩܕܠܝ ܐܕܝܘܡ ܝܠܗ ܒܝܕܓ ܕܐܡܪܝܟܐ. ܬܩܪܝܬܘܢ، 1 ܢܝܣܢ، ܚܘܪܙܐ ܕܝܢ، ܐܢܐ ܥܨܪܬܐ ܕܩܕܠܝ ܐܨܠܢ ܝܠܗ ܒܝܕܓ ܕܐܬܘܪ̈ܝܐ ܐܠܗ، ܠܐ؟ ܐܝܢܐ ܐܕܝܘܡ ܝܠܗ ܚܕܘܬܢ ܒܘܬ ܐܡܪܝܟܐ، so ܒܝܕܓ ܕܐܡܪܝܟܐ ܝܠܗ ܠܩܕܠܢ ܐܕܝܘܡ. ܣܒܒ ܐܟܐ ܘܓܒܘܬܐ ܝܠܗ، ܐܟܐ ܘܠܝܬܐ ܠܩܕܠܢ ܠܐܟܐ ܓܘ ܫܘܬܐܣܐ ܐܘܡܬܢܝܐ ܕܒܝܬ ܢܗܪܝܢ، ܕܣܚܒܪܚ ܝܢ ܥܒܕܚ ܙܘܝܚܐ ܕܝܘܡܐ ܕܚܐܪܘܬܐ ܕܐܡܪܝܟܐ، ܡܢ ܣܒܒ ܐܗܐ ܐܬܪܐ ܒܪܝܟܐ ܝܗܒܠܗ ܦܪܣܬ ܠܐ ܐܚܟܝ ܩܐ ܕܝܢ ܐܫܘܪ̈ܝܐ ܐܝܢܐ ܓܘ ܟܠ ܡܠܬ ܣܢܝܩܐ ܡܘܠܝܨܐ ܕܝܢܐ ܐܬܝܐ ܠܕܐܗܐ ܐܬܪܐ، ܕܥܝܢܝܗܝ ܦܬܝܚܬܐ ܝܠܗ ܓܘ ܚܐܪܘܬܐ ܕܐܗܐ ܐܬܪܐ ܘܡܢܬܝܬܐ ܓܘ ܕܐܗܐ ܐܬܪܐ. ܐܝܢܐ ܓܘ ܕܐܗܐ ܣܗܡܐ ܩܕܡܝܐ ܕܗܡܙܡܬܢ ܝܠܗ ܒܘܬ ܐܬܪܐ ܒܪܝܟܐ ܕܐܡܪܝܟܐ، ܕܐܝܬܠܗ ܚܕ ܫܡܐ ܐܚܪܢܐ United States، ܝܢ ܐܘܚܕܢ̈ܐ ܡܚܝܕ̈ܐ، ܟܠܢܐܝܬ ܦܝܫܐ ܩܪܝܐ ܐܘܚܕܢ̈ܐ ܡܚܝܕ̈ܐ ܕܐܡܪܝܟܐ، ܝܢ United States of America. ܐܢܐ ܐܬܪܐ ܕܐܡܪܝܟܐ ܡܕܒܩܢ ܡܢ ܐܬܪܐ ܕܐܬܘܪ، ܝܥܢܝ ܡܢ ܡܠܟܘܬܐ ܕܐܫܘܪ̈ܝܐ، ܡܕ ܐܫܘܪ. ܣܒܒ ܙܐ ܫܡܐ ܕܫܘܠܛܢܐ ܕܐܫܘܪ̈ܝܐ ܒܗܝ ܥܕܢܐ ܡܘܕܝ، ܝܢ ܗܝ ܡܠܟܘܬܐ ܝܗܘܐ ܡܕ ܐܫܘܪ، ܝܗܘܐ ܡܠܟܘܬܐ ܕܐܠܗܐ. ܠܐܟܐ ܓܘ ܐܡܪܝܟܐ، ܐܡܪܝܟܐ ܕܐ، ܥܠ ܙܘܙ̈ܐ ܟܬܝܒܐ ܝܢܐ In God We Trust. ܘܓܘ ܟܠܗ، ܚܙܝܬ ܠܗܘܢ ܐܢܐ documentation ܕܝܢ، ܫܛܪ̈ܐ ܕܐܝܬܢ ܓܘ ܐܡܪܝܟܐ، ܩܕ ܗܝܡܢܘܬܐ ܕܐܡܪܝܟܐ ܝܠܗ ܚܕܐ ܗܝܡܢܘܬܐ ܫܪܝܪܬܐ ܒܐܠܗܐ. ܗܪ ܡܐܟ ܕܐܒܗ̈ܬܢ ܥܕܢܐ ܕܡܠܟ ܡܠܟܘܬܐ ܕܝܗܝ، ܗܝܡܢܘܬܝܗܝ ܝܗܘܐ ܒܐܠܗܐ ܫܪܝܪܐ، ܐܠܗܐ ܐܚܝܕ ܟܠ. ܘܚܙܝܡܘܢ ܫܡܐ ܕܐܣܝܪܝܐ ܘܐܡܪܝܟܐ ܟܡܐ ܕܡܝܢܐ ܠܚܕܕܐ. ܬܪܘܢܬܝܗܝ ܒܚܒܫܐ ܝܢܐ ܡܢ ܫܒܥܐ ܐܬܘܬ̈ܐ، ܬܪܘܢܬܝܗܝ ܒܫܪܘܝܐ ܝܢܐ ܒܐܬܘܬܐ ܕܐܠܦ ܘܒܚܬܡܐ ܒܐܬܘܬܐ ܕܐܠܦ. ܐܣܝܪܝܐ، ܐܡܪܝܟܐ. ܐܝܬܢ ܚܕ ܣܪ ܓܘܗ؟ I don't know. ܐܬܘܪ ܝܗܘܐ ܒܪܝܢܬܐ ܕܡܕܝܢܝܘܬܐ ܕܕܘܢܝܐ، ܕܒܪܢܫܘܬܐ، the creator of human civilization. ܐܡܪܝܟܐ ܝܠܗ ܢܛܪܢܬܐ ܕhuman civilization ܓܘ ܕܘܢܝܐ. ܚܙܝܬܘܢ ܐܡܪܝܟܐ ܓܘ ܟܡܐ ܦܠܫ̈ܐ ܥܒܪܬܐ ܝܠܗ ܩܐ ܚܡܝܬܐ ܕܫܝܢܐ ܘܫܠܡܐ ܓܘ ܕܘܢܝܐ ܘܚܐܪܘܬܐ ܓܘ ܕܘܢܝܐ ܘܪܫܐ ܕܕܝܡܘܩܪܛܝܘܬܐ. So، ܐܬܘܪ، ܐܣܝܪܝܐ، was the cradle of civilization. America is the guardian of the human civilization. ܝܥܢܝ ܐܢ ܓܫܩܬ ܥܠ ܕܐܗܐ ܕܩܝܩܐ، ܒܬ ܚܙܝܬ ܐܝܬܢ ܪܒܐ ܕܡܝܬ̈ܐ ܠܚܕܕܐ ܒܝܠ ܐܣܝܪܝܐ ܘܐܡܪܝܟܐ. ܐܡܘܬܪܝܢܐ ܘܡܢܕܝ ܒܘܫ ܓܘܪܐ ܝܗܘܐ ܫܡܐ ܕܐܬܪܐ، ܗܝ ܗܝܡܢܘܬܐ ܕܗܘ ܐܬܪܐ ܕܐܒܗ̈ܬܐ ܡܫܘܬܐܣܬܗ ܝܗܘܐ ܡܕ ܐܫܘܪ، ܝܢ ܡܠܟܘܬܐ ܕܐܠܗܐ ܥܠ ܒܪܝܬܐ. ܐܟܐ ܕܐ ܐܡܪܝܟܐ ܕܐ ܕܟܐ ܐܡܪܝ ܓܘ ܗܡܙܡܝܬ̈ܐ، ܓܘ ܟܬܝܒܝܬ̈ܐ، ܥܠ ܙܘܙ̈ܐ ܦܝܫܐ ܝܠܗ ܟܬܝܒܐ In God We Trust، ܝܢ ܒܐܠܗܐ ܟܐ ܗܡܢܚ. ܬܩܪܝܬܘܢ ܒܙܐ ܪܒ ܚܝܠܐ ܐܓܐ ܦܛܪܘܣ ܐܝܡܢ ܗܝ national petition، ܗܝ ܒܥܘܬܐ ܐܘܡܬܢܝܬܐ ܕܐܫܘܪ̈ܝܐ ܡܘܩܪܒܐ ܠܗ ܩܐ ܠܘܬܐ ܕܐܡܘ̈ܬܐ ܝܢ League of Nations، ܩܐ ܕܐܢܝ ܡܘܬܒ̈ܐ ܫܠܡܐ ܕܝܗܘܐ ܒܫܩܠܐ ܐܝܬܘܬܐ ܓܘ ܐܘܪܘܦܐ. ܓܘ ܕܗܝ petition ܕܝܗ ܕܝܠܗ ܒܛܠܒܐ ܫܘܠܛܢܐ ܝܬܢܝܐ ܩܐ ܐܫܘܪ̈ܝܐ، ܒܬ ܚܙܝܬܘܢ ܦܬܓܡ̈ܐ ܝܢ articles ܕܝܠܗ ܟܬܝܒܐ ܬܡܐ ܪܒܐ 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 ܕܡܢ ܠconstitution ܕUnited States of America ܕܐܬܪܐ. ܝܥܢܝ ܕܐܟܝ ܝܠܗ ܦܠܘܝܐ ܫܘܠܛܢܐ ܐܬܘܪܝܐ ܠܣܗܡܐ ܦܪܝܫܐ، ܣܗܡܐ ܒܠܫܢܐ ܐܢܓܠܣܢܝܐ ܩܪܝ legislative branch, executive branch and judicial branch. ܝܥܢܝ ܫܘܠܛܢܐ ܦܝܫܐ ܝܠܗ ܡܫܘܬܐܣܐ ܡܢ ܬܠܬܐ ܦܘܢ̈ܐ. ܦܘܐ ܩܕܡܝܐ، ܠܐܟܐ ܓܘ ܐܡܪܝܟܐ ܝܠܗ Congress، legislative branch، ܗܘ ܝܠܗ ܕܡܫܬܐܣ ܩܢܘܢ̈ܐ، ܡܙܕܩ ܘܡܫܪܪ ܩܢܘܢ̈ܐ. Executive branch ܝܠܗ President، White House، ܐܢܝ ܕܝܢܐ ܡܟܡܠܢ̈ܐ ܕܐܢܐ ܩܢܘܢ̈ܐ، ܝܢ ܡܝܬܝܬܐ ܕܚܘܪܙܐ ܩܐ ܡܢܬܝܬܐ ܕܐܬܪܐ. Judicial branch ܝܠܗ ܒܕܝܢܬܐ، ܝܥܒܕܐ ܕܝܢܬܐ ܝܥܢܝ ܟܠ مسائل ܩܘܡܝ ܓܘ ܐܬܪܐ ܕܐܡܪܝܟܐ. ܚܙܝܬܘܢ ܐܓܐ ܦܛܪܘܣ ܓܘ ܕܗܝ manifesto ܕܝܗ، ܝܥܢܝ national petition، ܗܘ autonomous state ܝܗܘܐ ܒܛܠܒܐ ܩܐ ܐܬܘܪ̈ܝܐ، ܝܥܢܝ ܫܘܠܛܢܐ ܝܬܢܝܐ، ܒܬ ܚܙܝܬܘܢ ܠܗ ܦܝܫܐ ܝܠܗ ܦܘܠܝܐ ܫܘܠܛܢܐ ܕܐܬܪܐ ܕܐܬܘܪ ܒܗܝ ܥܕܢܐ ܕܝܗܘܐ ܒܩܪܝܐ ܐܘܚܕܢܐ ܡܚܝܕܐ ܕܐܬܘܪ. ܫܡܗ ܒܟܬܒܐ United States of Assyria. ܓܫܩܘܢ ܠܗ ܓܘ national petition ܕܐܓܐ ܦܛܪܘܣ، ܚܙܝܬܘܢ ܩܐ ܕܗܝ state ܕܝܗܘܐ ܡܫܬܘܣܐ ܓܘ ܐܬܪܐ، ܗܘ autonomous states، ܝܥܢܝ حكم ذاتي، ܝܗܘܐ ܚܕ ܫܡܐ ܕ the United States of Assyria. ܐܘܚܕܢܐ ܡܚܝܕܐ ܕܐܬܘܪ. ܗܪ ܡܐ ܐܘܚܕܢܐ ܡܚܝܕܐ ܕܐܡܪܝܟܐ. ܥܡ ܦܬܓܡ̈ܐ ܐܚܪ̈ܢܐ، articles ܐܚܪ̈ܢܐ، ܐܓܐ ܦܛܪܘܣ ܓܘ ܕܗܝ national petition ܕܝܗ ܪܒܐ ܡܘܕܒܩܐ ܡܢ constitution ܕܐܡܪܝܟܐ. ܩܡܘ ܐܗܐ constitution، ܝܥܢܝ ܐܢܐ ܩܢܘܢ̈ܐ ܫܬܐܣܝ̈ܐ ܕܐܡܪܝܟܐ ܚܕ ܗܕܟܐ ܟܪ ܥܒܝܕܐ ܝܗܘܐ ܠܕܐܗܐ ܐܫܘܪܝܐ ܕܝܗܘܐ ܠܒܝܚܐ ܒܚܘܒܐ ܕܐܘܡܬܐ، ܓܪܘܒܐ ܩܐ ܡܝܬܝܬܐ ܠܐܝܬܘܬܐ ܚܕ ܐܬܪܐ ܐܚܝܪܐ ܕܐܬܘܪ̈ܝܐ؟ ܩܡܘ ܡܠܬ̈ܐ ܐܚܪ̈ܢܐ ܓܘ ܕܘܢܝܐ ܫܘܬܐ ܝܢܐ ܠܕܐܗܐ constitution ܕܐܡܪܝܟܐ؟ ܣܒܒ ܝܠܗ ܪܒܐ ܦܪܝܫܐ. ܣܒܒ ܟܐ ܐܡܪܝ ܩܕ ܐܢܝ ܦܪ̈ܨܘܦܐ ܕܝܢܐ ܟܬܝܒܐ constitution ܕܐܡܪܝܟܐ ܦܝܫܐ ܝܗܘܐ ܠܒܝܚܐ ܒܚܘܒܐ ܕܐܠܗܐ. ܐܝܕܐ ܕܐܠܗܐ ܝܗܘܐ ܓܘ ܕܐܗܐ ܟܬܒܬܐ ܕconstitution ܕܐܡܪܝܟܐ. ܪܒܐ ܡܢ ܐܚܕܢܢ̈ܐ ܕܙܒܢܐ، ܝܥܢܝ ܬܐܪܝܟܝ̈ܐ، ܟܬܘܒܢ̈ܐ ܕܬܐܪܝܟ، ܠܐܟܐ ܓܘ ܐܡܪܝܟܐ ܕܘܟܢ̈ܐ ܐܚܪ̈ܢܐ، ܐܗܐ ܡܢܕܝ ܐܡܪܝ ܠܗ. ܘܚܙܝܡܘܢ constitution ܕܐܡܪܝܟܐ ܟܡܐ ܦܫܝܛܐ ܝܠܗ، ܟܡܐ simple ܝܠܗ. ܝܥܢܝ ܐܢ ܡܬܠܬ ܠܗ ܠܘܪܩܐ، ܟܬܒ ܠܗ ܘܪܩܐ، ܠܐ ܝܠܗ ܙܘܕܐ ܡܢ ܐܪܒܥܐ ܚܡܫܐ ܘܪܩܐ، ܦܬܘܬ̈ܐ. ܐܚܢܢ ܓܫܩܘܢ constitutionܝܐ ܕܐܬܪ̈ܘܬܐ ܐܚܪ̈ܢܐ، ܒܥܣܪ̈ܝܐ ܕܦܬܘܬ̈ܐ ܝܢܐ. ܗܪ ܗܡܙܡܬܐ ܒܬܪ ܗܡܙܡܬܐ، ܕܢ ܗܡܙܡܝܬ̈ܐ ܬܠܝܦܘܢ ܘܟܠܗ. ܥܠܬܐ ܕܡܢܬܝܬܐ ܕconstitution ܕܐܡܪܝܟܐ ܝܠܗ ܓܘ simplicity ܕܝܗ، ܓܘ ܦܫܝܛܘܬܐ ܕܝܗ. To the point. ܐܚܪܢܐ ܠܐ ܝܢܐ ܚܝܫܐ ܒܬܪ ܗܡܙܡܬܐ، ܕܢ ܗܡܙܡܝܬ̈ܐ ܬܠܝܦܘܢ، ܡܙܝܕܬܐ، ܡܒܨܪܬܐ ܓܘ ܗܡܙܡܢ. ܓܫܩܘܢ ܕܐܗܐ constitution ܕܥܝܪܩ، ܦܝܫܬܐ ܡܫܘܪܪܐ ܒܡܬܚܐ ܕܐܢܝ ܫܢ̈ܐ ܐܚܪ̈ܝܐ. 20 ܦܬܘܬ̈ܐ، ܟܠ ܡܬܚܐ ܟܡܐ ܦܬܘܬ̈ܐ. So ܡܢܬܝܬܐ ܕconstitution، ܩܢܘܢ̈ܐ ܫܬܐܣܝ̈ܐ ܕܐܡܪܝܟܐ ܝܢܐ ܒܦܫܝܛܘܬܐ ܕܐܗܐ constitution. ܘܕܦܝܫܐ ܝܠܗ ܦܠܝܐ ܠܬܠܬܐ ܣܗܡܐ، ܐܪܒܥܐ ܣܗܡܐ. ܚܕ ܣܗܡܐ ܝܠܗ ܗܡܙܘܡܐ ܝܢܐ ܒܘܬ legislative branch، ܐܗܐ power ܕܡܫܬܐܣܢܐ ܕܩܢܘܢ̈ܐ ܘܡܝܬܝܬܐ ܕܚܘܪܙܐ، ܡܫܬܐܣܬܐ ܕܩܢܘܢ̈ܐ، ܝܠܗ Congress ܠܐܟܐ ܓܘ ܐܡܪܝܟܐ. ܗܘ ܣܗܡܐ ܕܬܪܝ ܝܠܗ ܒܘܬ executive branch، ܝܠܗ ܒܘܬ presidents، ܕܐܟܝ ܦܐܫ ܦܪܝܫܐ ܘvice president، ܫܘܠܐ ܝܢܐ ܡܘܕܝ ܝܢܐ، ܡܘܕܝ ܝܢܐ ܘܓܒܘܝܬ̈ܐ. ܗܘ ܣܗܡܐ ܕܬܠܬܐ ܝܠܗ judicial branch، Supreme Court ܘܐܢ appellate court ܘdistrict court، superior court، ܝܢ ܐܟܐ ܡܫܬܐܣܐ ܓܘ ܐܘܚܕܢ̈ܐ ܦܪ̈ܝܫܐ. ܗܘ ܣܗܡܐ ܕܐܪܒܥܐ ܝܠܗ ܒܘܬ ܝܣܘܪܐ ܒܝܠ ܕܐܢܝ 50 states، ܝܣܘܪܐ ܕܐܟܝ ܝܠܗ ܒܝܠܝܗܝ. ܡܘ ܡܨܝ ܥܒܕܝ، ܡܘ ܠܐ ܡܨܝ ܥܒܕܝ، ܕܐܟܝ ܪܒܬܪܘܬܝܗܝ ܡܘܕܝ ܝܠܗ ܒܬ ܗܘܝܐ ܐܢܝ 50 states. ܩܢܘܢ̈ܐ ܦܝܫܐ ܝܢܐ ܡܘܬܒܐ ܓܘ ܕܗܘ ܣܗܡܐ ܕܐܪܒܥܐ. ܗܘ ܣܗܡܐ ܐܚܪܝܐ ܕܐ ܝܠܗ ܚܕܟܡܐ ܡܣܠܐ ܝܩܘܡܝ ܒܝܠ ܕܐܢܝ state، ܒܝܣܘܪܐ ܒܝܠ state ܘfederal government. ܘܗܝ ܝܠܗ constitution ܕܐܡܪܝܟܐ. ܘconstitution ܐܡܪܝܟܐ، ܝܢ ܩܢܘܢ̈ܐ ܫܬܐܣܝ̈ܐ ܕܐܡܪܝܟܐ، ܗܘܝܢܐ ܥܠܬܐ ܕܡܢܬܝܬܐ ܕܐܬܪܐ. ܓܘ ܟܠ ܐܬܪ̈ܘܬܐ ܕܕܘܢܝܐ ܒܚܙܝܬ ܠܗ ܐܢ ܩܢܘܢ̈ܐ ܫܬܐܣܝ̈ܐ ܕܗܘ ܐܬܪܐ ܝܗܘܝ ܥܠܬܐ ܕܡܢܬܝܬܐ ܝܢ ܥܠܬܐ ܕܢܦܠܬܐ ܕܗܘ ܐܬܪܐ. ܐܗܐ ܣܒܒ ܪܒ ܚܝܠܐ ܐܓܐ ܦܛܪܘܣ ܘܐܚܪ̈ܢܐ ܡܚܕܝܘ ܓܘ ܥܡܐ ܐܚܪ̈ܢܐ، ܡܠܬ̈ܐ ܐܚܪ̈ܢܐ ܝܢ ܐܬܪ̈ܘܬܐ ܐܚܪ̈ܢܐ، ܦܪܝܫ ܠܗܘܢ constitution ܐܡܪܝܟܐ ܝܢ ܩܢܘܢ̈ܐ ܫܬܐܣܝ̈ܐ ܕܐܡܪܝܟܐ ܚܕ ܛܘܦܣܐ ܩܐ ܓܢܝܗܝ، ܩܕ ܡܝܬܝ ܗܘܘ ܠܐܝܬܘܬܐ ܐܗܐ، ܡܝܬܝ ܗܘܘ ܠܐܝܬܘܬܐ ܐܗܐ ܐܬܪܐ ܐܚܝܪܐ ܩܐ ܐܬܘܪ̈ܝܐ ܓܘ ܐܘܚܕܢܐ ܡܚܝܕܐ ܕܐܬܘܪ ܝܢ ܫܡܐ ܕܗܘ ܐܬܪܐ. ܒܥܝܢ ܐܙܠܢ ܓܘ constitution ܐܡܪܝܟܐ، ܡܚܙܢ ܠܘܟܘܢ ܦܫܝܛܘܬܐ ܕܝܗ، simplicity ܕܝܗ. ܩܕܝܡܐܝܬ ܗܠܒܬ ܐܡܪܢ ܐܗܐ ܡܣܠܐ ܩܐ ܕܝܘܟܘܢ، ܠܐ ܪܒܐ ܥܒܪܚ ܓܘ ܡܣܠܐ. ܩܐ ܛܘܦܣܐ ܗܪ ܒܫܪܝܬܐ ܕconstitution ܐܡܪܝܟܐ ܓܘ ܕܗܘ preamble ܩܪܝܢ ܥܘܬܕܐ ܕܝܗ، ܐܡܪܢ we the people، ܝܥܢܝ ܐܚܢܢ ܥܡܐ ܕܐܡܪܝܟܐ. ܣܒܒ ܐܗܐ constitution ܘܐܗܐ revolution ܕܩܘܡ ܠܗ ܠܐܟܐ ܓܘ ܐܡܪܝܟܐ ܕܪܩܘܒܠ ܫܘܠܛܢܐ ܒܪܬܫܢܝܐ، ܦܝܫܬܐ ܡܘܝܬܐ ܠܐܝܬܘܬܐ ܒpopulace، ܝܥܢܝ ܥܡܐ ܓܘ ܐܡܪܝܟܐ. ܥܡܐ ܩܝܡ ܠܗ ܕܪܩܘܒܠ ܫܘܠܛܢܐ ܕܝܟܬܬܘܪܝܐ ܕܐܢܓܠܣܢܝܐ ܕܐܝܬ ܗܘܐ ܠܗ ܓܘ ܕܐܢܝ 13 colonies ܒܫܪܝܬܐ ܕܡܫܬܐܣܬܐ ܕܐܗܐ ܐܬܪܐ، ܥܡܐ ܩܝܡ ܠܗ ܕܪܩܘܒܠ ܕܗܘ ܫܘܠܛܢܐ ܕܒܪܬܫܢܝܐ. So ܐܝܡܢ ܕܝܢܐ ܒܐܡܪܐ we the people of the United States، ܡܥܢܝܐ ܝܠܗ ܐܢ 13 state ܝܗܘܐ ܐܣܝܪ̈ܐ ܒܐܘܕܠܐ ܒܗܝ ܥܕܢܐ. In order to form a more perfect union, establish justice, ensure domestic tranquility, provide for the common defense, promote the general welfare, and secure the blessings of liberty to ourselves and our posterity, do ordain and establish this Constitution for the United States of America. ܐܝ ܝܠܗ ܥܘܬܕܐ. Very simple، ܪܒܐ ܦܫܝܛܐ. Constitution، ܥܘܬܕܐ introduction. ܕܐܡܪܢ ܓܘܗ، ܐܚܢܢ ܥܡܐ ܕܐܘܚܕܢ̈ܐ ܡܚܝܕ̈ܐ، ܩܐ ܡܫܬܐܣܬܐ ܕܚܕ ܚܘܝܕܐ ܓܡܝܪܐ، ܩܐ ܡܫܬܐܣܬܐ ܕܟܐܢܘܬܐ، ܩܕ ܗܘܝ ܠܢ ܚܕ ܚܝܘܬܐ ܕܫܝܢܐ ܘܫܠܡܐ ܘܒܪܝܟܬܐ، ܩܕ ܗܘܝ ܠܢ ܚܕ ܢܛܘܪܘܬܐ ܡܫܬܪܟܢܬܐ ܩܐ ܐܬܪܢ، ܩܐ ܚܠܢܬܐ ܕܥܘܕܪܢܐ، ܝܥܢܝ ܝܗܒܠܬܐ ܕܥܘܕܪܢܐ ܩܐ ܥܡܐ، ܩܕ ܗܘܝ ܠܢ ܗܝ ܛܝܒܘܬܐ ܕܚܐܪܘܬܐ ܓܘ ܐܬܪܢ ܩܐ ܕܝܢ ܘܐܢܝ ܕܐܬܝ ܡܢ ܒܬܪ ܡܢܢ ܓܘ ܕܐܗܐ ܐܬܪܐ، ܗܕܟܐ ܒܣܝܡܐ ܝܘܚ، ܝܢ ܡܫܬܘܣܐ ܝܘܚ ܐܢܐ ܩܢܘܢ̈ܐ ܫܬܐܣܝ̈ܐ ܕܐܘܚܕܢ̈ܐ ܡܚܝܕ̈ܐ ܕܐܡܪܝܟܐ. ܐܗܐ ܝܠܗ ܥܘܬܕܐ ܝܢ preamble ܕConstitution ܕܐܡܪܝܟܐ. ܐܢܐ article ܕConstitution ܕܐܡܪܝܟܐ ܩܘܪܒܐ ܝܢܐ ܚܡܫܐ ܐܫܬܐ article ܕConstitution، ܕܝܢܐ Constitution ܦܠܝܐ ܝܠܗ ܥܠܗ. Article ܩܕܡܝܬܐ ܒܚܒܫܐ ܝܠܗ ܡܢ 10 ܦܠܝܬ̈ܐ، 10 ܦܬܓܡ̈ܐ. ܗܠܒܬ article ܩܕܡܝܬܐ، ܐܗܐ ܡܢܕܝ ܡܦܪܡܢ ܩܐ ܕܝܘܟܘܢ، ܚܙܝܬܘܢ ܦܫܝܛܘܬܐ ܓܘ ܕܐܗܐ Constitution. ܐܝܢܐ ܓܘ ܕܐܗܐ ܦܫܝܛܘܬܐ ܐܝܬܢ ܓܢܒܪܘܬܐ. ܣܒܒ ܐܝܕܐ ܕܐܠܗܐ ܓܘܗ. Article 1, Section 1. All legislative powers herein granted shall be vested in Congress, in a Congress of the United States, which shall consist of a Senate and House of Representatives. ܡܥܢܝܐ ܝܠܗ ܟܠܗ ܚܝܠܐ ܩܐ ܡܝܬܝܬܐ ܠܐܝܬܘܬܐ ܩܢܘܢ̈ܐ ܦܝܫܐ ܝܢܐ ܝܗܒܐ ܩܐ Congress of the United States of America، ܟܢܘܫܝܐ ܕܐܡܪܝܟܐ، ܕܗܘ ܒܬ ܦܐܫ ܡܫܘܬܐܣܐ ܡܢ ܬܪܝ ܦܥܘܢ̈ܐ، Senate ܘHouse of Representatives، ܝܥܢܝ ܬܪܝ ܒܬ̈ܐ، Senate and House of Representatives. ܐܝ ܝܠܗ section ܩܕܡܝܐ، Article 1. Section 2, the House of Representatives shall be composed of members chosen every second year by the people of the several states, and the electors in each state shall have the qualification requisite for electors of the most numerous branch of the state legislature. ܓܘ section 2 ܘ3 ܘ4 ܗܠ 10 ܗܡܙܘܡܐ ܝܢܐ ܕܐܟܝ ܐܢܐ ܩܝܘܡ̈ܐ ܡܢ ܓܘ ܐܘܚܕܢ̈ܐ ܦܪ̈ܝܫܐ ܕܐܡܪܝܟܐ ܒܬ ܦܝܫܝ ܦܪ̈ܝܫܐ ܩܐ Congress ܕܐܡܪܝܟܐ. ܗܠܒܬ ܩܕܡܝܬܐ ܐܝܬ ܗܘܐ ܠܗ 13 states، ܒܥܒܪܬܐ ܫܢ̈ܐ ܒܙܝܕܐ ܐܢܐ ܐܘܚܕܢ̈ܐ ܙܝܕ ܠܗܘܢ ܠܕܐܢܝ ܐܘܚܕܢ̈ܐ 13 ܩܕܡܝ̈ܐ، ܗܠ ܬܐ ܕܝܗ ܝܢܐ ܢܘܡܒܘܪܐ 50 ܐܘܚܕܢ̈ܐ. ܠܐܟܐ ܓܘ ܕܐܢܐ 10 ܦܬܓܡ̈ܐ ܝܢ articles، ܝܥܢܝ subdivisions ܐܡܪܚ ܠܗ ܕArticle 1، ܒܚܙܝܐ ܝܘܚ ܩܕ ܗܓܝܬܐ ܝܠܗ ܕܐܟܝ ܐܢܐ representatives ܒܬ ܦܝܫܝ ܦܪ̈ܝܫܐ ܡܢ ܟܠ state. ܗܠܒܬ ܟܠ state ܡܢܝܢܐ ܕܥܠܡܐ ܕܝܠܗ ܒܚܝܐ ܓܘܗ ܦܠܝܐ ܝܢܐ ܫܢ ܟܠ 30,000 ܦܪ̈ܨܘܦܐ، ܫܢ ܒܡܚ ܕܐܢܝ ܫܢ̈ܐ ܐܚܪ̈ܝܐ ܡܘܙܝܕܐ ܠܗܘܢ، ܐܝܢܐ ܟܠ 30,000 ܦܪ̈ܨܘܦܐ ܓܘ ܐܡܪܝܟܐ ܓܪܓ ܗܘܐ ܠܗ ܚܕ representative ܝܢ ܚܕ ܩܝܘܡܐ ܓܘ ܐܘܚܕܢ̈ܐ ܡܚܝܕ̈ܐ ܕܐܡܪܝܟܐ. ܟܝܢܝܬܐ ܠܐܟܐ ܓܘ ܟܠܝܦܘܪܢܝܐ ܡܢܝܢܐ ܕܥܠܡܐ ܒܘܫ ܪܒܐ ܝܠܗ ܡܢ states ܐܚܪ̈ܢܐ. ܐܚܢܢ ܐܝܬܠܢ ܠܐܟܐ ܓܘ ܟܠܝܦܘܪܢܝܐ ܒܘܫ ܪܒܐ representatives ܓܘ House of Representatives ܡܢ ܐܘܚܕܢ̈ܐ ܐܚܪ̈ܢܐ. ܣܒܒ ܥܠܡܐ ܠܐܟܐ ܓܘ ܐܡܪܝܟܐ ܒܘܫ ܪܒܐ ܝܠܗ ܡܢ ܓܘ ܟܠܝܦܘܪܢܝܐ ܡܢ ܐܘܚܕܢ̈ܐ ܐܚܪ̈ܢܐ، ܡܐܟ ܬܟܣܣ ܘܡܐܟ ܐܬܪ̈ܘܬܐ ܐܚܪ̈ܢܐ ܝܢ ܐܘܚܕܢ̈ܐ ܐܚܪ̈ܢܐ. ܐܝܬܢ State of Dakota, North Dakota, South Dakota، ܐܢܝ ܡܢܝܢ̈ܐ ܝܢܐ ܒܡܐܐ ܕܐܠܦ̈ܐ، ܒܬ ܚܙܝܬܘܢ ܡܢܝܢܐ represent ܕܝܗ ܝܠܗ ܪܒܐ ܪܒܐ ܒܨܘܪܐ ܓܘ Congress ܐܡܪܝܟܐ. ܐܝܢܐ ܒܗܦܟܕ ܓܘ Senate ܕ United States ܟܠ ܐܘܚܕܢܐ ܐܝܬܠܗ ܬܪܝ ܩܝܘܡ̈ܐ. ܐܢ ܝܠܗ ܐܘܚܕܢܐ ܓܘܪܐ ܙܥܘܪܐ، ܡܢܝܢܐ ܕܥܠܡܐ ܕܝܠܗ ܓܘܗ ܙܥܘܪܐ ܓܘܪܐ، ܠܐ ܡܬܐ، ܝܠܗ ܠܝܬ ܬܦܘܬ ܒܝܠܗ. ܓܘ Senate ܕ United States ܟܠ ܐܘܚܕܢܐ ܐܝܬܠܗ ܬܪܝ ܩܝܘܡ̈ܐ، ܬܪܝ senators. ܐܝܢܐ ܓܘ House of Representatives ܬܠܝܬܐ ܝܠܗ ܡܢܝܢܐ ܕܥܠܡܐ ܝܢ ܡܢܝܢܐ ܕܒܪܢܫܘܬܐ ܒܚܝܐ ܝܠܗ ܓܘ ܕܗܘ ܐܘܚܕܢܐ، ܐܢ ܦܠܛ ܠܗ ܠ30,000، ܒܕ ܝܗܒܠ ܠܘܟ ܡܢܝܢܐ ܕrepresentatives ܓܘ ܕܗܘ ܒܝܬܐ ܒܘܫ ܓܘܪܐ ܓܘ Congress ܕܐܡܪܝܟܐ. ܐܢܐ ܠܐ ܒܥܝܢ ܐܙܠܢ ܓܘ ܩܢܘܢܐ ܕܕܐܟܝ ܚܕ ܦܪܨܘܦܐ ܡܨܐ ܗܘܐ House of Representatives. ܐܚܟܝ ܚܕܟܡܐ ܩܢܘܢ̈ܐ ܡܢܐ ܩܕ ܚܕ ܦܪܨܘܦܐ ܕܝܣܩ ܓܘ Congress، House of Representatives ܓܪܓ ܗܘܐ 25 ܫܢ̈ܐ ܘܠܥܠ، ܓܪܓ ܗܘܐ at least 7 ܫܢ̈ܐ ܒܚܝܐ ܓܘ ܐܡܪܝܟܐ. ܝܥܢܝ ܡܚܕܝܢ ܐܚܢܢ ܐܬܘܪ̈ܝܐ ܕܝܘܚ ܐܬܝܐ ܡܢ ܐܬܪ̈ܘܬܐ ܕܡܕܢܚܐ ܡܨܥܝܐ، ܐܚܢܢ ܕܡܨܚ ܗܘܝ ܠܢ ܩܝܘܡܘܬܐ، ܐܢ ܚܕ ܓܘܢܩܐ، ܚܕ ܚܡܬܐ ܐܬܘܪܝܐ ܗܘܝܢܐ ܡܢ ܝܡܐ، ܩܐ ܣܡܚ ܠܗ ܓܘ ܥܝܪܩ، ܓܘ ܐܝܪܢ، ܓܘ ܣܘܪܝܐ، ܠܒܢܢ. 7 ܫܢ̈ܐ ܓܪܓ ܚܝܝ ܓܘ ܕܐܗܐ ܐܬܪܐ، ܗܝ ܥܕܢܐ ܡܨܝ ܡܚܫܚܝ ܠܗ ܓܢܗ ܩܐ House of Representatives. ܓܘ ܟܠ ܐܢܐ ܕܪ̈ܓܐ ܕܡܫܬܐܠܢܘܬܐ ܠܐܟܐ ܓܘ ܐܡܪܝܟܐ، ܐܢܐ ܪ̈ܥܝܬܐ ܚܕܬܐ ܕܐܡܪܝܟܐ ܡܨܝ ܝܣܩܝ ܠܕܐܢܐ ܕܪ̈ܓܐ. ܫܒܘܩ ܡܢ President United States. President United States ܘVice President ܓܪܓ ܗܘܝ ܗܘܝܐ ܡܢ ܝܡܐ ܓܘ ܐܡܪܝܟܐ. ܐܝܢܐ ܕܪ̈ܓܐ ܐܚܪܢܐ ܓܘ ܫܘܠܛܢܐ، ܟܠ ܐܢܐ refugees، ܐܢܐ ܐܬܝܢܐ ܡܢ ܐܬܪ̈ܘܬܐ ܐܚܪܢܐ، ܡܨܝ ܝܣܩܝ ܠܕܪܓܐ ܟܡܐ ܥܠܝܐ ܓܘ ܫܘܠܛܢܐ ܕܐܡܪܝܟܐ. ܫܒܘܩ ܡܢ President ܘVice President، ܓܪܓ ܗܘ ܦܪܨܘܦܐ ܗܘܐ ܗܘܝܐ ܡܢ ܝܡܐ ܓܘ ܐܘܚܕܢܐ ܡܚܝܕܐ ܕܐܡܪܝܟܐ، ܓܘ ܐܬܪܐ ܒܪܝܟܐ ܕܐܡܪܝܟܐ. ܗܪ ܓܘ ܕܐܗܐ Article 1 ܕܝܢ ܗܡܙܘܡܐ ܒܠ legislative branch، ܐܘܦ ܓܘ Senate ܒܐܬܝܐ ܝܢܐ ܠSenate، ܡܢܐ ܩܕ ܓܘ ܡܠܟܘܬܐ ܕܐܘܚܕܢܐ ܓܪܓ ܗܘܝ ܠܗ ܬܪܝ ܩܝܘܡ̈ܐ، ܒܬܪ ܗܕܐ ܡܢܐ ܐܢܐ ܬܪܝ ܩܝܘܡ̈ܐ ܕܐܟܝ ܒܬ ܦܝܫܝ ܦܪ̈ܝܫܐ، ܒܕܐܢܝ ܡܘܬܒ̈ܐ ܕܐܝܬܢ ܓܘ ܕܐܢܐ ܐܘܚܕܢ̈ܐ ܓܪܓ ܡܬܝ ܩܢܘܢ̈ܐ ܩܐ ܓܢܗ، ܩܕ ܗܘ senator ܝܢ ܐܢ representatives ܓܘ ܐܘܚܕܢܐ ܕCalifornia، Texas، New York، ܕܐܟܝ ܒܬ ܦܝܫܝ ܦܪ̈ܝܫܐ، ܡܘܕܝ ܝܢܐ qualifications ܕܝܗ، ܟܡܐ ܫܢ̈ܐ ܗܘܝ، ܟܡܐ ܝܘܠܦܢܐ ܐܝܬܠܗܘܢ، ܡܢ ܕܐܢܐ ܡܣܠܐ ܒܬ ܚܙܝܬܘܢ ܓܘ ܟܠ ܐܬܪ̈ܘܬܐ ܕܕܘܢܝܐ. ܐܝܢܐ ܠܐܟܐ ܐܢ ܫܪܛܐ ܩܐ ܚܕ ܦܪܨܘܦܐ ܕܝܣܩ ܓܘ Senate ܘHouse of Representatives ܝܢܐ ܪܒܐ ܦܫܝܛܐ. ܪܒܐ ܦܫܝܛܐ. ܡܘܕܟܪܝ، power، legislative powers، ܝܥܢܝ legislative branch ܝܠܗ power ܕCongress، ܡܬܒܢܐ ܕܩܢܘܢ̈ܐ، ܟܠ ܡܢܕܝܢ̈ܐ ܕܝܢܐ ܐܣܝܪ̈ܐ ܒܝܗ. ܩܨܐ ܐܢܐ ܡܚܫܚܝܬ̈ܐ ܕܐܬܝ ܬܡܐ، ܐܢܐ bills، ܐܢܐ resolutions، ܕܐܟܝ ܦܝܫܝ approve ܥܒܝܕܐ، ܐܢܐ ܨܝܬ̈ܐ ܕܓܘ Congress، ܟܠܗ ܦܝܫܐ ܝܢܐ ܡܘܬܒܐ ܐܚܟܝ ܓܘ ܕܐܢܐ 10 ܦܬܓܡ̈ܐ ܝܢ articles ܕܝܢܐ ܗܡܙܘܡܐ ܒܘܬ legislative branch. ܐܙܠܚܢ ܠArticle 2 ܝܠܗ ܒܘܬ President of United States of America، executive power. ܡܕܟܘܪܐ ܝܢܐ، ܒܐܡܪܐ ܝܢܐ، the executive power shall be vested in a President of the United States of America. He shall hold his office during the term of 4 years. ܝܥܢܝ ܚܕ president ܦܪܫܬ ܠܗ، ܓܪܓ ܥܒܕ ܚܠܡܬ ܩܐ 4 ܫܢ̈ܐ. ܡܢ ܚܠܦܬܐ ܟܒܝܪܢܐ ܝܢ vice president، ܓܪܓ ܗܘܝ ܒܬܪ ܥܡܘܕܐ ܠܗ ܥܒܕܐ ܚܠܡܬ ܩܐ 4 ܫܢ̈ܐ. ܗܠܒܬ ܒܬܪ 4 ܫܢ̈ܐ ܡܨܝ ܡܚܫܚܝ ܠܗ ܓܢܗ ܩܐ 4 ܫܢ̈ܐ ܐܚܪܢܐ. ܐܝܢܐ ܒܬܪ 8 ܫܢ̈ܐ ܐܚܪܢܐ ܠܐ ܡܨܝ ܡܚܫܚܝ ܠܗ ܓܢܗ. ܒܬܪ ܕܗܡܙܘܡܐ ܝܢܐ ܒܘܬ president ܘvice president ܕܐܟܝ ܒܬ ܦܝܫܝ ܦܪ̈ܝܫܐ ܒܥܡܐ ܓܘ ܟܠ ܐܘܚܕܢܐ ܕܐܡܪܝܟܐ. ܗܡܙܘܡܐ ܝܢܐ ܒܘܬ ܕܗܘ president، vice president، ܟܡܐ ܫܢ̈ܐ ܗܘܐ، ܡܘܕ qualifications ܐܚܪܢܐ ܓܪܓ ܗܘܝ ܠܗ ܩܐ presidency. ܒܬܪ ܗܕܐ ܗܡܙܘܡܐ ܝܢܐ ܒܘܬ ܕܐܗܐ electoral college. ܐܝܡܢ ܥܠܡܐ ܠܐܟܐ ܓܘ ܐܡܪܝܟܐ ܕܪܐ ܩܘܠܐ، ܐܢ ܩܘܠܐ ܕܝܗ، ܐܢ representative، electoral college ܩܪܝ ܠܗܘܢ، ܐܝܢܐ representative ܓܘ ܟܠ ܐܘܚܕܢܐ، ܝܐܙܠܝ ܓܘ Congress ܐܡܪܝܟܐ، ܩܘܠܐ ܕܒܪܢܫܘܬܐ ܓܘ ܟܠ state ܐܢܝ ܟܐ ܡܩܪܒܝ ܠܗ ܓܘ ܚܕ ܓܡܥܬܐ ܟܠܢܝܬܐ ܕܩܪܝ ܠܗ electoral college. Electoral college ܝܠܗ ܚܕ system ܠܐ ܝܠܗ ܪܒܐ ܫܦܝܪܐ. ܠܐܟܐ ܓܘ ܐܡܪܝܟܐ ܕܐ ܪܒܐ ܩܪܛܝܩܝ ܥܒܕܝ ܥܠܗ. ܐܝܢܐ ܟܕ ܐܗܐ system ܝܠܗ ܡܢܬܝܢܐ، ܒܪܚܫܐ ܝܢܐ ܒܝܗ ܗܠ ܐܕܝܐ. ܠܐ ܒܥܝ ܕܩܪܝ ܒܝܗ، ܣܒܒ electoral college ܒܐܘܪܚܐ ܕܦܪܫܬܐ ܕpresident ܕܐܡܪܝܟܐ ܝܢ vice president ܕܐܡܪܝܟܐ، ܗܘܝܐ ܝܠܗ ܥܠܬܐ ܕܡܢܬܝܬܐ ܕܐܗܐ ܐܬܪܐ. So ܠܐ ܒܥܝ ܕܩܪܝ ܕܐܗܐ ܐܘܪܚܐ ܩܕ president ܦܪܫܝ ܠܗ ܝܢ vice president ܕܐܡܪܝܟܐ. ܐܚܟܝ ܗܘ ܡܢܕܝ ܕܝܕܥܚ ܠܗ ܝܠܗ ܩܕ ܠܐܟܐ ܓܘ ܐܡܪܝܟܐ ܥܠܡܐ ܦܪܫ ܠܗ president. ܠܐ ܝܠܗ ܩܕ ܩܐ ܛܘܦܣܐ ܓܘ ܥܝܪܩ، ܓܘ ܕܐܗܐ constitution ܚܕܬܐ ܕܥܝܪܩ، parliament ܕܥܝܪܩ ܒܬ ܦܪܫ ܠܗ president ܕܐܬܪܐ ܝܢ prime minister ܕܐܬܪܐ. ܐܝܬܢ ܓܘ ܐܬܪ̈ܘܬܐ ܐܚܪ̈ܢܐ ܒܘܪ̈ܟܬܐ ܦܪ̈ܝܫܐ ܦܪܫܝ ܠܗ president ܝܢ ܕܐܬܪܐ. ܠܐܟܐ ܓܘ ܐܡܪܝܟܐ ܥܠܡܐ. ܒܚܙܝܬܘܢ ܗܕܝܐ ܫܘܪܝܐ ܝܢܐ ܩܐ ܕܐܢܝ ܓܘܒܝ̈ܐ ܕܒܬ ܗܘܝ ܠܢ ܓܘ ܐܬܪܐ ܕܐܡܪܝܟܐ. ܟܠ ܐܢܐ ܩܢܘܢ̈ܐ ܕelections ܓܘ primaries and state ܦܪ̈ܝܫܐ ܕܐܬܪܐ ܕܐܡܪܝܟܐ ܦܝܫܐ ܡܘܬܒܐ ܓܘ ܕܐܗܐ article number 2، ܕܝܠܗ executive powers of the president and vice president. ܐܗܐ article ܒܚܒܫܐ ܝܠܗ ܡܢ ܟܡܐ subdivisions، ܐܪܒܥܐ subdivision. ܝܥܢܝ ܐܪܒܥܐ مادة، articles، ܕܝܢܐ ܟܠܢܐܝܬ ܗܡܙܘܡܐ ܒܘܬ واجبيات ܕpresident ܘvice president ܕܐܡܪܝܟܐ. ܕܐܟܝ ܪܦܬܪܘܬܐ ܒܬ ܗܘܝܐ ܡܢ Congress، ܕܐܟܝ ܦܝܫܝ ܦܪܝܫܐ، ܟܡܐ ܥܕܢܐ ܒܬ ܥܒܕܝ ܚܠܡܬ، ܕܐܟܝ ܐܢܝ ܒܬ ܩܒܠܝ ܠܗܘܢ ܐܢܐ ܩܢܘܢ̈ܐ ܕܦܝܫܐ ܝܢܐ ܡܫܘܬܣܐ ܓܘ Congress، ܒܬ ܣܙܓܪܝ ܡܢܗ ܝܢ ܒܬ ܟܠܝ ܕܪܩܘܒܠܗ، ܐܢ ܟܠܝ ܠܗܘܢ ܕܪܩܘܒܠ ܕܐܢܐ ܩܢܘܢ̈ܐ ܡܢܕܪܫ ܓܪܓ ܕܥܪܝ ܠCongress ܕܐܡܪܝܟܐ. ܗܝ ܥܕܢܐ Congress ܕܐܡܪܝܟܐ ܐܢ ܠܚܕ ܦܠܢ ܩܢܘܢ ܝܢ ܠܚܕ ܬܪܡܝܬܐ president ܕܐܡܪܝܟܐ ܠܐ ܝܠܗ ܒܣܢܕܗ، ܠܐ ܝܠܗ ܩܒܘܠܗ، ܗܝ ܥܕܢܐ ܐܢ ܕܪܝ ܠܗܘܢ ܩܘܠܐ two-third majority ܓܘ House of Representatives ܘܓܘ Senate، ܗܝ ܥܕܢܐ ܒܬ ܓܠܒܝ ܠܕܗܘ veto ܕpresident ܕܐܡܪܝܟܐ. ܗܘ ܦܬܓܡܐ ܝܢ ܗܘ ܩܢܘܢ ܒܬ ܦܐܫ ܡܫܘܪܪܐ ܐܘܦܢ president ܕܐܡܪܝܟܐ ܝܠܗ ܕܪܩܘܒܠܗ. ܐܢ president ܕܐܡܪܝܟܐ ܚܕ ܩܢܘܢ ܡܘܕܥܪܗ ܩܐ Congress ܕܐܡܪܝܟܐ ܩܕ ܠܐ ܝܠܗ ܪܙܝ ܡܢܗ، ܠܐ ܝܠܗ ܩܒܘܠܗ، ܐܢ ܓܘ Congress ܕܐܡܪܝܟܐ by two-third majority، ܝܥܢܝ ܒܘܫܝܘܬܐ ܪܒܬܐ، ܬܪܝ ܬܠܝܬܝ̈ܐ، ܕܪܝ ܠܗܘܢ ܩܘܠܐ ܠܕܗܘ ܩܢܘܢ ܕpresident ܕܐܡܪܝܟܐ ܕܝܠܗ ܠܐ ܝܠܗ ܩܒܘܠܗ، ܗܘ ܩܢܘܢ ܒܬ ܐܙܠ ܠܩܕܡܐ ܐܦܢ president ܕܐܡܪܝܟܐ ܠܐ ܝܠܗ ܩܒܘܠܗ. ܝܥܢܝ ܦܐܫ ܡܫܘܪܐ ܡܙܘܕܩܐ ܠܐܟܐ ܓܘ ܐܡܪܝܟܐ. ܐܢܐ ܩܢܘܢ̈ܐ ܗܠܒܬ ܟܠܗ ܦܝܫܐ ܝܢܐ ܡܘܬܒܐ ܠܐܟܐ ܒܕܐܗܐ Article 2 ܕܝܠܗ ܒܘܬ executive power. Article 3 ܕܝܠܗ ܒܘܬ judicial power، ܒܝܬ ܕܝܢܬܐ ܠܐܟܐ ܓܘ ܐܡܪܝܟܐ. ܒܐܡܪܐ ܝܢܐ ܩܕ ܓܘ ܐܡܪܝܟܐ ܒܬ ܦܝܫܐ ܡܫܘܬܣܬܐ ܚܕ ܒܝܬ ܕܝܢܬܐ ܥܠܝܬܐ ܒܩܪܝܐ Supreme Court، and in such inferior courts as the Congress may from time to time ordain and establish. ܗܠܒܬ ܒܥܕܢܗ ܐܢܝ ܡܫܘܬܣܐ ܗܘܐ Supreme Court. ܐܢܝ ܒܝܬ ܕܝܢܝܬ̈ܐ ܐܚܪ̈ܢܐ، appellate court ܘfederal court ܘsuperior courts، ܐܢܝ ܐܝܬܢ ܬܓܡܐ ܦܪܝܫܐ ܕܒܝܬ ܕܝܢܬܐ، ܐܢܝ ܦܝܫܐ ܡܫܘܬܣܐ ܡܢ ܒܬܪ ܗܕܐ. ܣܒܒ ܠܐܟܐ ܝܗܒܠ ܠܢ ܗܩܘܬܐ ܩܕ ܐܗܐ Supreme Court ܝܗܘܐ ܗܝ ܒܝܬ ܕܝܢܬܐ ܩܕܡܝܬܐ ܡܫܘܬܣܐ. ܡܢ ܒܬܪ ܡܢܗ ܝܗܒܠ ܠܢ ܗܩܘܬܐ ܩܕ ܒܝܬ ܕܝܢܝܬ̈ܐ ܐܚܪ̈ܢܐ ܦܝܫܝ ܡܫܘܬܣܐ ܒܘܫ ܠܬܚܬ ܒܕܪܓܐ ܡܢ Supreme Court. ܒܝܕܥܝܬܘܢ ܬܫܥܝܬܐ ܕSupreme Court ܠܐܟܐ ܓܘ ܐܡܪܝܟܐ ܪܒܐ ܡܥܓܒܢܬܐ ܝܠܗ. ܣܒܒ ܐܗܐ ܝܠܗ ܗܘ ܩܢܛܪܘܢ ܐܚܪܝܐ ܐܢ ܚܕ ܕܘܪܫܐ ܗܘܝܐ ܠܐܟܐ ܓܘ ܐܡܪܝܟܐ، ܐܢ ܚܕ ܕܘܪܫܐ ܗܘܝܐ ܝܠܗ ܒܝܠ legislative branch ܘexecutive branch، ܝܢ ܒܝܠ president ܘCongress ܕܐܡܪܝܟܐ، ܡܣܠܐ ܟܐ ܨܦܝܐ ܠܗ Supreme Court. ܕܡܢܝܢܐ ܕܕܝܢ̈ܐ ܓܘܗ ܝܢܐ ܬܫܥܐ، ܐܢܝ ܕܐ ܡܫܬܐܠܢܘܬܐ ܝܠܗ ܩܐ ܟܠ ܫܢ̈ܐ ܕܚܝ̈ܐ. ܐܘܦ ܚܕ ܐܢܫܐ ܠܐ ܡܨܐ ܛܠܒ ܡܢܗ resign ܥܒܕܝ، ܝܢ ܦܠܛܝ ܠܗ ܡܢ ܫܘܠܐ. ܐܢ ܚܕ ܐܢܫܐ ܦܪܝܫ ܠܗ ܐܝܟ Justice of the Supreme Court، ܗܘ ܦܪܨܘܦܐ ܢܫܐ ܝܠܗ ܕܟܪܐ ܦܐܫ ܬܡܐ ܗܠ ܗܘ resign ܥܒܕ ܝܢ ܗܠ ܡܘܬܗ. ܠܐ ܡܨܝ ܕܩܪܝ ܒܝܗ. ܘܐܢܐ ܝܢܐ ܬܫܥܐ ܦܪ̈ܨܘܦܐ، ܟܠ ܐܢܐ ܟܬܪ̈ܐ ܓܘܪ̈ܐ ܘܙܥܘܪ̈ܐ ܠܐܟܐ ܓܘ ܐܡܪܝܟܐ، ܦܝܫܝ ܡܘܪܡܐ ܩܐ Supreme Court ܡܢ ܕܐܢܐ ܒܝܬ ܕܝܢܝܬ̈ܐ ܟܘܦ̈ܐ، ܝܥܢܝ inferior courts. ܐܢ ܗܘ ܓܒܐ، ܚܕ ܓܒܐ ܝܢ ܗܘ ܓܒܐ ܐܚܪܢܐ ܠܐ ܣܘܙܓܪܗ ܡܢ ܩܛܥܬܐ ܕܚܕ court، ܗܝ ܩܨܬ ܢܒܠܝ ܠܗ ܠSupreme Court. Supreme Court ܝܠܗ ܗܘ ܩܢܛܪܘܢ ܐܚܪܝܐ ܕܐܡܪܐ ܩܐ ܚܕ ܫܘܠܐ ܗܐ ܝܢ ܠܐ. ܘܠܐܟܐ ܐܝܬܢ ܓܘ ܐܡܪܝܟܐ ܗܘܝ ܟܬܪ̈ܐ ܪܒܐ ܪܒܐ ܓܘܪ̈ܐ ܒܝܠ Congress ܕܐܡܪܝܟܐ ܘPresident ܕܐܡܪܝܟܐ، Supreme Court ܨܦܝܬܐ ܝܠܗ. ܝܥܢܝ ܐܗܐ Supreme Court ܠܐܟܐ ܓܘ ܐܡܪܝܟܐ ܝܠܗ ܒܫܡܐ ܝܠܗ ܠܕܗܝ ܟܐܢܘܬܐ، ܠܕܗܘ justice ܕܝܠܗ ܡܘܩܪܒܬܗ. ܣܒܒ ܐܢܐ ܬܫܥܐ ܓܢܬ̈ܐ ܝܢܐ ܝܬܝܒܐ ܬܡܐ، ܝܢܐ ܚܕܟܡܐ ܐܢܫ̈ܐ، ܠܐ ܝܢܐ ܐܢܫ̈ܐ ܕܡܘܫܟܚܢܐ ܡܢ ܓܘ ܥܠܘܠܢܐ. ܐܢܐ ܩܪܝܐ ܝܢܐ ܘܝܠܝܦܐ ܝܢܐ، ܘܚܕܟܡܐ ܕܝܢ̈ܐ ܝܢܐ ܕܥܒܝܕܐ ܝܢܐ ܫܘܠܐ ܕܕܝܢܬܐ ܓܘ inferior court ܐܚܪ̈ܢܐ، ܓܘ ܒܝܬ ܕܝܢܝܬ̈ܐ ܐܚܪ̈ܢܐ ܙܥܘܪ̈ܐ ܠܐܟܐ ܓܘ ܐܡܪܝܟܐ ܩܐ ܪܒܐ ܪܒܐ ܫܢ̈ܐ، ܗܠ ܕܐܢܐ ܦܪ̈ܨܘܦܐ ܦܝܫܝ ܝܢܐ ܦܪܝܫܐ. ܗܠܒܬ President ܕܐܡܪܝܟܐ ܐܢܐ ܬܫܥܐ ܓܢܬ̈ܐ ܦܪܫ ܠܗܘܢ، ܟܐ ܡܚܫܚ ܠܗܘܢ ܒܬܪ ܗܕܐ ܐܙܠܝ ܓܘ Congress ܐܡܪܝܟܐ ܝܗܒܝ testimony، ܝܥܢܝ ܝܗܒܝ ܣܗܕܘܬܐ. ܘܐܢܐ ܗܕܡ̈ܐ ܕCongress ܡܢ ܬܪܘܢܬܐ ܕܐܢܝ ܓܒ̈ܐ ܦܘܠܝܛܝܩܝ̈ܐ ܕܐܡܪܝܟܐ ܐܝܬ ܠܗ، ܝܥܢܝ ܒܩܘܪܐ ܒܘܩܪ̈ܐ ܕܠܐ ܬܝܡܐ. ܡܢ ܣܘܪܘܬܝܗܝ ܝܥܢܝ ܣܚܣܘܝ ܒܬܪܝܗܝ، investigate ܥܒܕܝ، ܚܙܝ ܐܗܐ ܐܢܫܐ ܡܘܕܝ ܚܠܛܐ ܥܒܝܕܐ ܝܠܗ ܓܘ ܫܢ̈ܐ ܕܥܠܝܡܘܬܗ، ܝܢ ܫܢ̈ܐ ܕܣܝܒܘܬܗ. ܗܠ ܡܫܟܚܝ ܚܕ ܦܪܨܘܦܐ ܕܟܝܐ، ܒܚܝܠܐ ܕܐܢܝ ܗܕܡ̈ܐ ܕRepublican Party and Democratic Party، ܐܢ ܣܙܓܪܗ majority vote، ܗܝ ܥܕܢܐ ܐܘܐ ܐܢܫܐ ܒܕ ܝܣܩ، ܝܥܢܝ ܐܗܐ ܦܪܨܘܦܐ ܒܕ ܝܣܩ ܓܘ Supreme Court of the United States of America. ܐܢܐ article ܕjudicial power ܝܢܐ ܐܚܟܝ ܬܠܬܐ subdivision ܐܝܬܠܗ. ܬܠܬܐ ܦܣܘܩ̈ܐ ܝܢܐ ܪܒܐ ܟܪ̈ܝܐ ܘܪܒܐ ܣܘܪ̈ܐ. ܝܥܢܝ ܦܫܝܛܐܝܬ ܡܕܟܘܪܐ ܩܕ ܐܢܐ ܬܫܥܐ ܓܢܬ̈ܐ ܒܡܢܝ ܒܬ ܦܝܫܝ ܦܪ̈ܝܫܐ، ܕܐܟܝ ܦܝܫܝ ܡܙܘܕܩܐ ܝܢ ܡܫܘܪܪܐ، ܡܘܕܝ ܝܠܗ ܫܘܠܐ، ܡܘܕܝ ܨܘܪܐ ܒܬ ܗܘܝ ܠܗܘܢ ܥܡ ܐܢܐ ܒܩܪܝܐ ܝܢܐ inferior courts، ܝܥܢܝ ܐܢܐ ܒܝܬ ܕܝܢܝܬ̈ܐ ܒܘܫ ܙܥܘܪ̈ܐ ܡܢܗ. ܠܐܟܐ ܓܘ ܐܡܪܝܟܐ ܐܝܬܠܗܘܢ federal court، ܝܥܢܝ ܐܝܬܠܗܘܢ ܐܢܐ ܒܝܬ ܕܝܢܝܬ̈ܐ ܦܕܪܠܝܐ، ܘܐܝܬܠܗܘܢ state courts، ܝܥܢܝ ܟܠ state، ܩܨܕ ܫܩܠܚ ܐܘܚܕܢܐ ܕCalifornia. ܠܐܟܐ ܓܘ ܐܘܚܕܢܐ ܕCalifornia ܐܚܢܢ ܐܝܬܠܢ Supreme Court. ܓܘ ܟܠ state ܐܝܬܢ ܚܕ Supreme Court. ܐܝܢܐ ܗܝ Supreme Court ܒܘܫ ܓܘܪܬܐ ܝܠܗ ܓܘ District of Columbia ܕܝܠܗ ܓܘ Washington. So ܐܝܬܢ ܬܪܝ system ܠܐܟܐ ܓܘ ܐܡܪܝܟܐ. ܐܝܬܢ federal courts، ܐܢܐ federal courts ܟܐ ܗܓܝ ܒܘܬ ܫܘܠܢ̈ܐ ܦܕܪܠܝܐ ܓܘ ܟܠܗ ܐܡܪܝܟܐ. ܩܨܕ ܐܝܬܢ ܪܒܐ ܚܘܪܙܐ ܠܐ ܚܙܝܬ ܠܗܘܢ ܐܚܟܝ ܓܘ ܚܕ state، ܒܬ ܚܙܝܬ ܠܗܘܢ ܓܘ ܟܠ states. ܬܪܡܝܬ̈ܐ ܝܢܐ، projects ܝܢܐ، ܚܘܪܙܐ ܝܢܐ، ܩܢܘܢ̈ܐ ܝܢܐ، ܐܝܢܐ ܡܫܡܠܝܐ ܩܐ ܟܠܗ 50 ܐܘܚܕܢ̈ܐ ܓܘ ܐܡܪܝܟܐ. ܐܝܬܢ ܚܕܟܡܐ ܩܢܘܢ̈ܐ ܐܝܢܐ ܩܢܘܢ̈ܐ ܐܘܚܕܢܝ̈ܐ، ܩܢܘܢܐ ܕCalifornia ܩܐ ܛܘܦܣܐ. ܩܢܘܢܐ ܕCalifornia ܦܪܝܫܐ ܝܢܐ ܡܢ ܩܢܘܢܐ ܕܐܡܪܚ ܠܗ Oregon، ܝܢ Nevada، ܝܢ Texas. So ܐܝܬܠܗܘܢ state courts ܩܐ ܓܫܩܬܐ ܠܕܐܢܐ ܩܢܘܢ̈ܐ ܓܘ ܟܠ ܐܘܚܕܢܐ. So ܐܝܬܠܗܘܢ ܬܪܝ system ܕܕܝܢܬܐ ܠܐܟܐ ܓܘ ܐܡܪܝܟܐ، federal and state. ܠܐܟܐ state courts ܓܘ ܩܐ ܛܘܦܣܐ ܓܘ California ܐܢܐ state courts، court ܒܘܫ ܓܘܪܬܐ ܕܝܗ ܝܠܗ Supreme Court of California. ܕܩܢܛܪܘܢ ܕܝܗ ܝܠܗ ܓܘ San Francisco ܩܐ ܛܘܦܣܐ. ܓܘ New York ܐܝܬܠܗܘܢ ܐܦ ܐܢܝ Supreme Court. ܝܥܢܝ ܐܢܐ system state courts. ܐܝܢܐ federal، ܐܝ Supreme Court ܕܝܗ ܝܠܗ Supreme Court ܡܫܡܗܬܐ ܕܝܠܗ ܓܘ Washington DC. ܟܠ ܐܢܐ ܡܣܠܐ ܨܦܝܐ ܝܢܐ ܓܘ ܕܐܢܐ ܬܠܬܐ ܦܣܘܩ̈ܐ ܐܚܟܝ. ܓܫܩ ܠܗܘܢ constitution ܕܐܬܪ̈ܘܬܐ ܐܚܪ̈ܢܐ. ܐܝܡܢ ܐܬܝ ܠܕܐܗܐ judicial power، ܐܡܪܚ ܠܗ power judicial ܒܝܬ ܕܝܢܬܐ، ܒܐ، ܐܡܝ ܦܬܘܬ̈ܐ ܝܢܐ ܟܬܝܒܐ. ܟܬܝܒܐ ܝܢܐ، ܐܝܢܐ ܠܐ ܥܒܕܝ ܒܚܒܪܐ ܕܐ. ܐܢ judges ܡܬܝ ܠܗܘܢ ܬܡܐ، ܐܢ judges ܠܐ ܥܒܕ ܠܗܘܢ ܒܚܒܪܐ ܕpresident ܕܘܬܐ ܩܛܠ. ܝܢ ܒܫܩܠ ܚܕ ܟܟ ܡܚ ܓܘ ܪܫܗ ܦܠܛ. ܐܚܟܝ ܬܠܬܐ ܦܣܘܩ̈ܐ ܪܒܐ ܟܪܝܐ ܓܘ ܕܐܗܐ constitution ܦܫܝܛܐ ܕܐܡܪܝܟܐ، ܐܗܐ ܡܣܠܐ ܕcourts ܒܝܬ ܕܝܢܬܐ ܓܘ ܐܡܪܝܟܐ ܨܦܘܝܐ. Article 4 ܝܠܗ ܕܝܢܐ ܕܐܡܪܝܟܐ ܐܝܬ ܗܘܐ ܠܗ ܥܠܘܗ ܗܪ ܗܐ ܡܢ ܫܪܝܬܐ. ܒܗܝ ܥܕܢܐ Article 4، ܦܠܝܛܘܢ، Article 5، ܦܠܝܛܘܢ Article 5، ܐܝܢܐ ܫܘܪܐ Article 4. Article 4 ܝܗܘܐ ܝܣܘܪܐ ܒܠstates، ܐܢܐ ܐܘܚܕܢ̈ܐ، ܗܠܒܬ ܒܗܝ ܥܕܢܐ ܡܢ constitution ܟܬܒ ܠܗܘܢ ܝܗܘܐ 13 ܐܘܚܕܢ̈ܐ. ܗܕܝܐ ܡܢܝܢܐ ܙܝܕܐ ܠ50 ܗܘܝܐ ܝܠܗ. Article 4 ܝܢ ܦܬܓܡܐ ܕܐܪܒܥܐ ܕconstitution ܕܐܡܪܝܟܐ ܟܬܝܒܐ ܝܢܐ ܩܕ ܡܘܕܝ ܝܣܘܪܐ ܐܢܐ ܐܘܚܕܢ̈ܐ ܗܘܝ ܠܗܘܢ ܡܘܕܠܐ. ܩܕ ܚܕ ܦܪܨܘܦܐ ܕܦܝܫܐ ܝܠܗ ܕܝܢܐ ܓܘ ܐܘܚܕܢܐ ܕCalifornia، ܗܝ ܕܝܢܬܗ ܕܓܪܓ ܦܝܫܐ ܩܘܒܠܬܐ ܩܨܕ ܒܝܕ ܐܢܐ ܐܘܚܕܢ̈ܐ ܕܝܢܐ ܫܒܒ̈ܐ، ܡܚ Nevada، Oregon، Arizona. ܩܕ ܚܕ ܩܢܘܢ ܦܝܫܐ ܝܠܗ ܡܫܘܪܪܐ ܠܐܟܐ ܓܘ California، ܓܪܓ ܐܝܩܪܐ ܦܐܫ ܡܘܬܒܐ ܥܠܘܗ. ܩܨܕ ܚܕ ܦܪܨܘܦܐ ܦܝܫܐ ܝܠܗ ܕܝܢܐ ܠܐܟܐ criminal، ܩܛܝܠܐ ܠܚܕ ܐܢܫܐ ܝܢ ܥܒܝܕܐ ܝܠܗ ܓܢܒܘܬܐ ܕܒܝܩ ܠܗܘܢ. ܩܕ ܐܢ ܥܪܩ ܠܗ ܡܐܟܐ ܚܫ ܠܗ ܓܘ Arizona، ܓܘ Arizona ܐܢ ܕܒܝܩ ܠܗܘܢ ܗܪ ܗܝ court ܒܬ ܬܣܠܡܝ ܠܗ ܠܐܟܐ ܠCalifornia، ܝܢ ܒܬ ܥܒܕܝ ܠܗ ܕܝܢܬܐ ܬܡܐ ܠܕܗܝ crime، ܝܢ ܗܝ ܓܢܒܘܬܐ ܕܝܗܘܐ ܥܒܝܕܐ. ܠܦܘܬ ܩܢܘܢܐ ܕCalifornia. ܐܘܦ ܙܐ ܓܘ ܕܐܗܐ ܦܬܓܡܐ ܕܐܪܒܥܐ، ܕܝܢܐ ܗܡܙܘܡܐ ܒܘܬ ܐܣܘܪܐ ܒܝܠ ܐܘܚܕܢ̈ܐ ܕܡܚܝܕܬܐ ܕܐܡܪܝܟܐ، ܗܡܙܘܡܐ ܝܢܐ ܐܣܘܪܐ ܕܐܢܝ ܐܘܚܕܢ̈ܐ ܚܕ ܡܢ ܕܗܘ ܐܚܪܢܐ ܡܘ ܒܬ ܗܘܝܐ، ܡܘܕܝ ܝܠܗ ܐܣܘܪܐ ܒfederal government ܕܝܠܗ ܓܘ District of Columbia، ܓܘ Washington. ܗܕܝܐ ܒܬ ܐܬܝܚ ܠܕܐܗܐ District of Columbia. District of Columbia ܝܠܗ ܦܬܝܘܬܗ ܝܘܪܟܘܬܗ 10 ܡܝܠ̈ܐ. ܐܘ President George Washington ܡܫܪܬܐ ܐܝܡܢ ܡܫܬܐܣ ܠܗ ܒܢܐ ܠܗ ܐܗܐ ܒܝܬܐ ܕWhite House، ܒܩܪܝܐ ܝܢܐ ܒܝܬܐ ܚܘܪܐ. ܒܥܐ ܠܗ ܩܕ federal government ܗܘܝܐ ܠܗ ܚܕ state ܕܓܢܗ. ܠܐ ܗܘܐ ܣܪܛܐ ܒܕܐܢܝ 13 states. ܝܢ ܚܕܐ ܕܘܟܬܐ، ܚܕܐ ܐܪܥܘܬܐ ܩܕ federal government ܗܘܝܐ ܠܗ ܒܢܝܬܗ ܦܝܫܐ ܡܘܬܒܬܐ ܬܡܐ. ܓܘ ܕܐܢܝ 10 ܡܝܠ̈ܐ ܡܪܒܥ̈ܐ، ܒܚܙܝܐ ܝܘܚ Supreme Court، Congress، ܒܝܬܐ ܚܘܪܐ، ܬܡܐ ܝܢܐ ܦܝܫܐ ܡܫܬܐܣܐ. ܐܗܐ ܕܘܟܬܐ ܩܪܐ ܠܗ District of Columbia، DC. ܠܐ ܐܡܪܝܬܘܢ، ܐܝܡܢ ܟܬܒܝ ܐܡܪܝ Washington DC. ܝܢ ܡܕܝܢܬܐ ܕWashington ܦܠܬܐ ܝܠܗ ܓܘ District of Columbia. ܗܝ ܐܪܥܘܬܐ، ܗܝ region، ܗܝ ܦܢܝܬܐ ܕܝܠܗ 10 ܡܝܠ̈ܐ ܡܪܒܥ̈ܐ. So ܟܠ ܐܢܝ ܐܣܘܪ̈ܐ ܒܝܠ ܕܐܢܝ ܐܘܚܕܢ̈ܐ ܕܐܡܪܝܟܐ ܕܐܝܬ ܠܗ، ܒܬ ܚܙܝܬܘܢ ܟܬܝܒܐ ܝܢܐ ܓܘ ܕܐܗܐ ܦܬܓܡܐ ܕܐܪܒܥܐ، Article 4، ܘܐܣܘܪܐ ܕܐܢܝ state ܡܢ federal government، ܓܘ ܐܘܚܕܢ̈ܐ ܡܚܝܕ̈ܐ ܕܐܡܪܝܟܐ ܩܕ ܩܢܘܢܐ ܕfederal government ܓܪܓ ܝܢܐ ܡܫܡܠܝܐ، ܝܢܐ ܒܪܒܪ ܡܢ ܓܘ ܟܠ state ܕܐܡܪܝܟܐ، ܓܪܓ ܐܢܝ state ܕܐܡܪܝܟܐ ܫܠܡܝ ܥܠܗ. ܐܘܦ ܙܐ ܐܢ ܚܕ ܦܘܠܓܐ ܗܘܐ ܠܗ، ܚܕ ܫܓܘܫܝܐ ܗܘܐ ܠܗ ܓܘ ܚܕ state ܒܥܐ ܠܗ انفصال ܥܒܕܐ ܡܢ ܐܡܪܝܟܐ، ܐܢ state ܐܚܪܢܐ ܟܠܗ ܒܬ ܓܡܥܝ ܠܚܕܕܐ ܩܕ ܬܠܡܝ ܠܗ ܐܝ state. ܝܥܢܝ ܚܕ state، ܫܩܠܚ ܠܗ عراق، ܩܐ ܛܘܦܣܐ ܩܘܪܕܝܐ ܚܟܘܡܐ ܝܢܐ ܠܕܐܢܝ ܬܠܬܐ ܐܘܚܕܢ̈ܐ ܓܘ ܓܪܒܝܐ ܕܝܢܐ ܒܩܪܝܐ كوردستان. ܐܢܝ ܡܒܥܝ انفصال ܥܒܕܝ ܡܢ عراق. ܐܢܝ ܐܝܡܢ ܐܝܬ ܠܗܘܢ ܚܝܠܐ ܓܘ ܐܝܕܐ، ܝܥܢܝ ܐܝܡܢ ܛܠܒ ܠܗ ܡܨܝ انفصال ܥܒܕܝ. ܠܐܟܐ ܓܘ ܐܡܪܝܟܐ، ܐܢ ܚܕ state ܩܐ ܛܘܦܣܐ California ܒܥܝܐ ܦܪܫܐ ܠܗ ܓܢܗ ܡܢ ܐܘܚܕܢ̈ܐ ܡܚܝܕ̈ܐ ܕܐܡܪܝܟܐ، ܠܐ ܡܨܝܐ. ܝܥܢܝ ܠܦܘܬ ܩܢܘܢ ܠܐ ܡܨܝܐ. ܘܐܢ ܒܚܝܠܐ ܓܘܪܒ ܠܗ ܐܗܐ ܡܣܠܐ ܥܒܕܐ ܠܗ، ܐܢܝ 49 state ܐܚܪܢܐ ܝܢܐ ܬܚܘܬ ܩܢܘܢ ܓܪܓ ܟܠ ܫܪܟܝ ܡܘܕܠܐ ܩܐ ܬܠܡܬܐ ܕCalifornia. ܝܥܢܝ ܩܘܫ ܡܫܕܪܝ ܠܐܟܐ ܠCalifornia، ܒܬܪ ܕܐܢܝ ܐܢܫ̈ܐ ܕܝܢܐ ܓܪܘܒܐ ܐܗܐ State of California انفصال ܥܒܕܝ ܠܗ، ܝܢ ܗܘܝ ܠܗ independence ܓܢܗ، ܚܐܪܘܬܐ ܕܓܢܗ. ܟܠ ܐܢܝ ܩܢܘܢ̈ܐ ܦܝܫܐ ܝܢܐ ܡܫܬܐܣܐ ܓܘ Article 4. ܒܡܘܕܝ ܦܨܘܠܝܬ̈ܐ ܚܕ state ܫܢܝܣܬܐ، ܗܠܒܬ ܠܐ ܝܢܐ envision ܥܒܕܐ، ܒܕܐܗܐ ܥܕܢܐ 13 state ܝܗܘܐ ܐܝܬ ܗܘܐ ܡܡܟܢܘܬܐ ܩܕ ܚܕ ܝܢ ܬܪܝ state ܕܝܗܘܐ ܡܥܒܪܝ ܠܗ ܓܘ civil war، ܐܘ ܦܠܫܐ ܕܗܘܐ ܠܗ ܠܐܟܐ ܓܘ ܐܡܪܝܟܐ، ܓܘ ܥܡܐ ܕܐܡܪܝܟܐ ܒܝܠ ܕܐܢܝ ܐܘܚܕܢ̈ܐ ܓܪܒܝܝ̈ܐ ܘܐܘܚܕܢ̈ܐ ܬܝܡܢܝ̈ܐ، ܐܢܝ ܒܥܝ ܦܪܫܝ ܗܘܘ ܠܗ ܓܢܝܗܝ، ܐܝܢܐ ܚܙܐ ܠܘܟܘܢ ܕܐܟܝ ܦܝܫ ܠܗܘܢ ܬܘܠܡܐ ܒܕܐܢܝ state ܐܚܪܢܐ، ܘܐܢܝ state ܐܚܪܢܐ ܓܪܒܝܝ̈ܐ ܗܘܐ ܠܗܘܢ ܓܠܒܢ̈ܐ ܠܕܐܢܝ state ܬܝܡܢܝ̈ܐ. Article 5 ܒܐܡܪܐ ܝܢܐ: The Congress, whenever two-thirds of both houses shall deem it necessary, shall propose amendment to this constitution. ܙܐ ܡܢ constitution ܩܕܡܝܐ ܦܝܫܐ ܡܫܬܐܣܐ ܐܚܟܝ ܡܢ ܐܪܒܥܐ articles. ܐܪܒܥܐ ܦܬܓܡ̈ܐ. ܐܪܒܥܐ مادات ܩܪܝ ܒܠܫܢܐ ܥܪܒܝܐ، articles. ܐܪܒܥܐ ܐܚܟܝ. ܚܕ ܩܐ Congress ܕܐܡܪܝܟܐ، House of Representatives، Senate، ܚܕ ܩܐ executive branch، President، Vice President، ܬܠܬܐ ܩܐ judicial power، ܝܢ ܒܕܝܢܬܐ، ܕܐܪܒܥܐ ܩܐ ܕܐܢܝ states. That's it. ܐܗܐ ܝܗܘܐ ܐܚܟܝ constitution ܕܐܡܪܝܟܐ. ܓܘ Article 5 ܝܗܒܠ ܠܢ ܚܐܪܘܬܐ ܩܐ ܥܡܐ ܕܐܡܪܝܟܐ ܩܕ ܒܕܥܬܝܕ ܐܢ ܒܥܝ ܠܗܘܢ ܡܙܝܕܝ ܠܕܗܘ original constitution، ܡܨܝ ܐܢܝ amendments، ܝܢ ܡܙܝܕܝܬ̈ܐ ܝܢ ܡܒܨܪܝܬ̈ܐ ܥܒܕܝ ܗܘܘ. ܐܗܐ ܚܩܘܬܐ ܕܝܗܒܐ ܝܢܐ ܓܘ Article 5، ܒܐܡܪܐ ܝܢܐ ܒܡܘܕܝ ܐܘܪܚܐ Congress ܕܐܡܪܝܟܐ ܡܨܐ ܒ two-third majority، ܝܢ ܬܪܝ ܬܠܝܬܝ̈ܐ ܕܒܘܫܝܘܬܐ، ܦܣܩܝ ܚܕ ܩܢܘܢ ܩܕ ܡܝܬܝ ܚܕ ܫܘܚܠܦܐ ܓܘ constitution ܕܐܡܪܝܟܐ. ܐܝܢܐ ܐܢ two-third، ܝܢ ܬܪܝ ܬܠܝܬܝ̈ܐ ܕܗܕܡ̈ܐ ܓܘ Congress ܕܐܡܪܝܟܐ، ܓܘ House ܘSenate، ܡܫܪܪܘܢ ܚܕ ܡܙܝܕܬܐ ܝܢ ܡܒܨܪܬܐ ܓܘ constitution ܕܐܡܪܝܟܐ، ܐܗܐ ܠܐ ܗܘܐ ܩܢܘܢ. ܓܪܓ ܫܕܪܝ ܠܗ ܐܗܐ ܩܢܘܢ ܓܘ ܕܐܢܝ 50 states، ܩܕ ܐܘܦ ܓܘ ܕܐܢܝ ܚܡܫܝ state ܐܢ ܡܘܬܒ̈ܐ، ܐܢ legislative ܕܐܝܬܠܗܘܢ، ܝܥܢܝ Congress ܕܐܝܬܠܗܘܢ ܠܐܟܐ، assembly ܝܩܪܝ ܠܐܟܐ ܓܘ ܕܐܢܝ state. ܩܕ ܐܘܦ ܓܘ assembly ܕܦܠܢ state ܓܪܓ ܒ two-third majority ܗܘ ܩܢܘܢ Congress ܝܠܗ ܡܫܪܪܗ، ܡܫܪܪܝ ܠܗ، ܘ two-third state ܕܐܡܪܝܟܐ ܓܪܓ ܩܒܠܝ ܠܗ ܩܕ ܥܒܕܝ ܠܗ ܚܕ ܣܗܡܐ ܡܢ constitution ܕܐܡܪܝܟܐ. ܗܠ ܐܕܝܐ ܐܝܬܠܗܘܢ ܗܘܝܐ ܚܕ 7، 10، ܠܐ ܡܨܐ ܟܡܐ amendment ܥܒܝܕܐ ܝܢܐ ܓܘ ܕܐܢܝ 250 ܫܢ̈ܐ ܐܡܪܝܟܐ ܓܘ ܝܬܒܬܐ ܝܠܗ. ܐܝܢܐ ܒܕܐܗܐ ܐܘܪܚܐ ܥܒܕܝ ܩܢܘܢ. ܝܥܢܝ constitution ܕܐܡܪܝܟܐ ܦܐܫ ܫܘܚܠܦܐ ܒܚܪܚܐ ܪܒܐ ܟܬܘܢ. ܩܐ ܛܘܦܣܐ ܐܢܝ articles، bills of right. ܝܥܢܝ ܐܢܝ ܩܢܘܢ̈ܐ ܕܙܕܩ̈ܐ ܐܢܫܝ̈ܐ. ܦܝܫ ܠܗܘܢ ܡܫܘܪܪܐ ܒܕܐܗܐ ܐܘܪܚܐ. ܩܕ ܚܕ ܐܡܪܝܟܝܐ ܚܐܪܐ ܝܠܗ، ܠܐ ܡܨܐ ܦܐܫ ܕܒܝܩܐ ܡܢ ܓܘ ܥܠܘܠܐ ܡܝܐ ܓܘ ܒܝܬ ܕܝܢܬܐ ܘܕܝܢܐ ܕܠܐ ܗܩܘܬܐ. ܐܝܬܠܗ ܗܩܘܬܐ ܕܗܡܙܡܬܐ، ܐܝܬܠܗ ܗܩܘܬܐ ܕܪܥܝܢܐ، ܐܝܬܠܗ ܗܩܘܬܐ ܕܗܝܡܢܘܬܐ، ܒܟܠ ܗܝܡܢܘܬܐ ܕܒܥܝܬ ܗܡܢܬ ܠܐܟܐ ܓܘ ܐܡܪܝܟܐ ܡܨܐ ܗܡܢܬ. ܐܢ ܝܘܬ atheist، ܠܐ ܗܡܢܢܐ، it's okay. ܐܢ ܗܘܬ ܡܫܠܡܢܐ، it's okay. ܐܢ ܗܘܬ شيعة، ܐܢ ܗܘܬ سنة، ܐܢ ܗܡܢܬ ܒܐܫܘܪ ܐܠܗܐ، it's okay ܠܐܟܐ ܓܘ ܐܡܪܝܟܐ. ܐܗܐ ܗܩܘܬܐ ܐܢ ܟܬܒܐ ܕconstitution ܐܡܪܝܟܐ ܝܗܒܢܐ ܩܐ ܟܠ ܒܪܢܫܐ ܠܐܟܐ ܓܘ ܐܡܪܝܟܐ. ܠܐܟܐ ܟܐ ܡܬܝ ܐܝܩܪܐ ܥܠ ܟܠ ܚܕ ܒܪܢܫܐ ܐܝܬܝܐ ܡܠܝܠܐ. ܠܐܟܐ ܥܠ ܫܟܘܢ̈ܐ ܕܐܬܪܐ ܕܐܡܪܝܟܐ، ܫܟܘܢ̈ܐ ܕܐܬܪܐ ܕܐܡܪܝܟܐ ܐܝܬܠܗܘܢ ܗܩܘܝܬ̈ܐ. ܟܠܒ̈ܐ، ܩܛܘܢܝܬ̈ܐ، ܣܘܣܘܬ̈ܐ، ܟܠܗ ܐܝܬܠܗܘܢ ܗܩܘܝܬ̈ܐ. ܗܠ ܐܟܐ ܟܡܐ ܐܝܬܠܗܘܢ ܗܩܘܝܬ̈ܐ ܒܘܫ ܪܒܐ ܡܢ ܒܪܢܫܐ. ܕܘܙ ܝܠܗ. ܠܐܟܐ 1 billion دولار ܟܐ ܚܪܓܝ ܠܗܘܢ ܥܠ pets ܕܝܗ. ܐܢܝ ܩܛܘܢܝܬ̈ܐ ܘܟܠܒ̈ܐ ܕܝܗ ܚܡܝ ܠܗܘܢ ܓܘ ܒܬܘ̈ܬܐ، ܡܐܟܠܝ ܠܗܘܢ، ܡܫܬܝ ܠܗܘܢ. ܚܕܟܡܐ ܡܢܝܗܝ ܐܝܬܠܗܘܢ hospital ܓܢܝܗܝ، ܢܒܠܝ ܠܗܘܢ hospital، ܚܕܟܡܐ ܡܢܝܗܝ ܐܝܬܠܗܘܢ night clubs ܢܒܠܝ ܠܗܘܢ ܩܐ ܡܒܣܡܝ ܐܢܝ ܟܠܒ̈ܐ ܘܝܐ. 1 billion دولار ܗܩܘܬܐ ܐܝܬܠܗ. Bills of Right ܝܠܗ ܗܩܘܬܐ ܕܒܪܢܫܐ ܠܐܟܐ ܓܘ ܐܡܪܝܟܐ ܟܠ ܗܝܡܢܘܬܐ ܐܝܬܠܗ. ܠܐ ܦܐܫ ܡܘܩܝܣܐ. Travel ܕܝܗ، ܓܘܓܬܗ ܡܢ ܚܕ ܐܘܚܕܢܐ ܠܕܗܘ ܐܘܚܕܢܐ ܐܚܪܢܐ، ܗܝܟ ܐܢܫܐ ܠܐ ܡܨܐ ܕܩܪ ܒܝܗ. ܩܐ ܛܘܦܣܐ ܓܘ Soviet Union، ܥܕܢܐ ܕcommunist ܚܟܘܡܐ ܓܘ Soviet Union، ܐܬܢ ܚܕ ܟܠܦܬ ܝܬ ܒܚܝܐ ܓܘ ܡܘܣܟܘ، ܒܥܝܬ ܐܙܠܬ ܠܢܝܢܓܪܕ، ܠܝܬ ܗܘܐ ܠܘܟ ܦܣܣܐ. ܡܢܝ ܝܘܟ ܗܩܘܬܐ ܐܬܢ ܓܘ ܐܘܛܘܡܒܝܠܘܟ، ܫܩܠܬ ܠܗ ܒܝܬܘܬܘܟ ܡܢ ܓܘ ܡܘܣܟܘ، ܐܙܠܬ ܚܝܬ ܓܘ Saint Petersburg، ܠܢܝܢܓܪܕ. ܦܐ ܡܘܕܝ ܩܡ ܟܝ ܒܬܚܠܛ ܗܘܐ ܓܘ ܕܐܢܝ ܐܬܪ̈ܘܬܐ ܕcommunist. ܠܐܟܐ ܓܘ ܐܡܪܝܟܐ، ܗܝܟ ܚܕ ܐܢܫܐ ܠܐ ܐܡܪ ܥܠܘܠ ܡܢ ܥܝܢܘܟ ܓܢܝܒܐ ܝܢܐ. ܚܕ ܡܣܠܐ ܦܫܝܛܬܐ ܛܠܐ ܐܚܢܢ ܐܬܘܪ̈ܝܐ ܐܡܪܚ ܠܗ. Bills of Right، ܐܝ amendment ܪܫܝܬܐ ܕܡܘܝܐ ܠܗ، ܡܘܙܝܕܐ ܠܗ constitution ܕܐܡܪܝܟܐ. ܐܝ Article 5 ܝܗܒܠܗ ܗܘܐ ܗܩܘܬܐ ܩܐ states ܝܢ Congress ܕܐܡܪܝܟܐ، ܡܙܝܕܬܐ ܝܢ ܡܒܨܪܬܐ ܥܠ ܩܢܘܢ̈ܐ ܫܬܐܣܝ̈ܐ ܕܐܡܪܝܟܐ. Article 6 ܝܗܘܐ debts. ܝܥܢܝ ܐܢܝ ܕܝܢܐ ܕܐܝܬ ܗܘܐ ܥܠ ܕܐܢܝ 13 states ܒܗܝ ܥܕܢܐ. ܩܕ ܓܘ constitution ܡܘܬܒܢ Article 6 ܡܥܢܐ ܩܕ ܗܘ Congress ܦܐܫ ܦܪܝܫܐ، ܐܝܬܠܗ ܗܩܘܬܐ ܕܕܝܢܐ ܕܐܢܝ 13 state ܦܪܥ ܠܗܘܢ، ܡܫܬܐܣ ܩܢܘܢ̈ܐ ܩܐ ܫܩܠܬܐ ܕܕܝܢܐ، ܦܪܥܬܐ ܕܕܝܢܐ، ܐܢܝ ܡܣܠܐ ܙܘܙ̈ܐ ܠܐܟܐ ܓܘ ܐܡܪܝܟܐ. ܐܝܢܐ ܩܐ ܕܗܝ ܥܕܢܐ ܝܗܘܐ ܡܘܬܒܐ. ܒܬܪ ܒܐܬܝܐ ܝܢܐ Article 7، ܐܝ article ܐܚܪܝܬܐ ܝܠܗ ratification. ܩܕ ܐܗܐ constitution ܕܝܢܐ ܟܬܝܒܐ ܕܐܟܝ ܦܐܫ ܩܘܒܠܐ ܒܕܐܢܝ 13 states ܒܡܘܕܝ ܐܘܪܚܐ. ܗܠܒܬ ܐܢܐ ܓܡܝܥܐ ܓܘ ܚܕ convention، ܐܢܐ ܟܬܒܢ̈ܐ ܕܩܢܘܢ ܫܡܢ̈ܐ ܕܐܢܝ ܕܝܢܐ ܟܬܝܒܐ constitution، ܓܡܝܥܐ ܓܘ ܚܕ ܓܡܥܬܐ. ܒܬܪ ܕܐ ܐܡܪܢ ܩܕ ܐܗܐ ܟܬܝܒܬܐ ܕܝܢܐ ܟܬܝܒܐ ܩܕ ܦܝܫܐ ܡܫܘܪܪܬܐ، ܒܬ ܩܪܝ ܗܘܐ ܚܕ convention ܓܘܪܬܐ ܩܐ ܕܐܢܝ 13 state، ܥܠܡܐ ܐܬܝ ܗܘܐ ܬܡܐ، ܓܫܩ ܗܘܐ ܠܕܐܢܝ ܩܢܘܢ̈ܐ ܡܫܪܪ ܗܘܐ ܠܗܘܢ، ܘܐܢ ܩܢܘܢ̈ܐ ܒܡܘܕܝ ܐܘܪܚܐ ܡܫܪܪ ܗܘܐ ܠܗܘܢ. ܝܥܢܝ ܐܢܝ 13، ܒܚܠܝܬܘܢ ܠܝ، ܒܘܫ ܪܒܐ ܡܢ 13. ܐܢܝ ܦܪ̈ܨܘܦܐ ܕܟܬܒ ܠܗܘܢ ܐܗܐ constitution، ܓܘܝܗܝ ܗܘܐ ܗܠܒܬ George Washington، president ܩܕܡܝܐ ܕܐܡܪܝܟܐ، ܘThomas Jefferson، ܘJohn Adams. ܐܢܝ brains ܕܐܡܪܝܟܐ ܐܝܬ ܗܘܐ ܠܗ ܒܗܝ ܥܕܢܐ. ܕܝܗܘܐ ܐܢܐ ܦܪ̈ܨܘܦܐ ܕܝܗܘܐ ܠܒܝܚܐ ܒܚܘܒܐ ܕܐܠܗܐ ܘܟܪܣܛܝܢܘܬܐ، ܡܫܘܬܐܣܐ ܠܗܘܢ ܐܢܐ ܩܢܘܢ̈ܐ ܫܬܐܣܝ̈ܐ. ܐܝܢܐ ܠܐ ܝܢܐ ܝܗܒܠܗ ܚܐܪܘܬܐ ܩܐ ܓܢܝܗܝ ܕܐܡܪܐ ܝܢܐ ܐܢܐ ܝܢܐ ܡܢܕܝܢ̈ܐ ܕܐܟܝ ܟܬܝܒܐ، ܩܒܠܝܬܘܢ ܠܐ ܩܒܠܝܬܘܢ، ܝܢ ܩܒܠܝܬܘܢ ܕܙܙܝܬ ܐܢܐ. ܠܐ. ܝܗܒܠܗܘܢ ܦܪܣܬ ܩܐ ܥܠܡܐ ܕܕܪܝ ܗܘܐ ܩܘܠܐ، ܐܢܐ representative ܕܐܬܝܐ ܡܢ ܕܐܢܐ 13 states، ܩܕ ܩܒܠܝ ܗܘܐ ܠܗܘܢ ܐܢܐ article، constitution ܕܝܗܘܐ ܐܪܒܥܐ ܚܡܫܐ ܡܢܝܗܝ ܗܘܐ. ܝܢ ܙܐ ܒܥܝܐ ܡܙܝܕܬܐ ܝܢܐ ܘܣܪܬܐ ܥܠܗ. ܐܝܢܐ ܒܚܙܝܐ ܝܘܚ ܩܕ ܐܝܡܢ ܐܗܐ convention ܦܝܫܐ ܝܠܗ ܒܬܝܒܐ ܝܠܗ، ܝܥܢܝ ܒܓܡܥܐ ܝܠܗ، vote ܝܗܘܐ unanimous. ܚܕ ܩܘܠܐ ܟܠܢܝܐ ܝܗܘܐ ܩܐ ܩܒܠܬܐ ܕܐܢܐ article. ܣܒܒ ܠܝܬ ܚܕ ܡܢܕܝ ܚܪܒܐ ܓܘܗ. ܐܢܐ ܝܗܘܐ ܐܚܟܝ articles، seven articles of Constitution of America. ܐܝܢܐ ܐܢ ܒܘܫ ܚܝܠܢܐ ܓܘܗ ܒܝܕܥܝܬܘܢ، ܐܢ ܐܪܒܥܐ ܩܕܡܝ̈ܐ. President, Congress, Supreme Court، ܘܐܣܘܪܐ ܒܝܠ states، ܘܐܣܘܪܐ ܕܐܢܐ ܐܘܚܕܢ̈ܐ ܒܝܠ District of Columbia and federal government. ܐܝܐ ܕܩܪܝܡܘܢ constitution ܕܐܬܪ̈ܘܬܐ ܐܚܪ̈ܢܐ، ܐܢܫܐ ܒܪܝܫܐ ܕܐܢܫܐ ܓܫܘܢܐ ܝܢܐ، ܦܬܓܡܐ ܒܬܪ ܦܬܓܡܐ، واحد واثنين ܘsubdivision ܠܐܟܐ ܘܐܚܪܢܐ ܬܡܘܗܐ. ܚܕܟܡܐ ܡܢܕܝܢ̈ܐ ܐܢܫܐ ܠܐ ܦܪܡܝ ܠܗܘܢ. ܘcontraddiction. ܒܬ ܚܙܝܬ ܚܕ ܦܬܓܡܐ ܒܗܡܙܘܡܐ ܒܕܝܡܘܩܪܛܝܐ ܘܚܕ ܦܬܓܡܐ ܒܗܡܙܘܡܐ ܒܐܡܪܐ ܕܝܢܐ ܕܐܣܠܡ ܝܠܗ ܡܫܡܠܝܐ ܠܐܟܐ. ܠܐ، ܕܝܢܐ ܕܐܣܠܡ ܝܠܗ ܡܫܡܠܝܐ، ܒܣ ܡܘ ܕܝܡܘܩܪܛܝܐ ܒܬ ܗܘܝ ܠܗ ܓܘ ܕܐܗܐ ܐܬܪܐ؟ ܐܢܐ ܗܡܙܘܡܐ ܒܘܬ ܐܬܪ̈ܘܬܐ ܡܕܢܚܐ ܥܪܒܝܐ ܡܫܠܡܢ̈ܐ. ܗܠ ܣܒܒ constitution ܐܡܪܝܟܐ ܗܘܐ ܠܗ ܛܘܦܣܐ ܩܐ ܪܒܐ ܐܬܪ̈ܘܬܐ ܕܕܘܢܝܐ. ܕܝܢܐ ܡܨܝܚ copy ܥܒܝܕܘ، ܗܠܒܬ ܥܒܝܕܐ ܝܢܐ ܡܙܝܕܝܬܐ ܥܠܗ، ܕܥܠ ܚܝܡܐ ܝܢܐ ܓܘ ܕܐܢܐ ܐܬܪ̈ܘܬܐ. ܐܝܢܐ ܩܝܡܬܐ ܕܡܣܠܐ ܒܬ ܚܙܝܬܘܢ ܠܗ ܝܠܗ ܓܘ ܕܐܗܐ ܐܢܐ articles ܕconstitution United States of America. ܐܢܝ ܦܪܨܘܦܐ ܕܐܗܐ constitution ܟܬܒ ܠܗ ܝܗܘܐ secretary ܕܐܢܝ ܐܢܫ̈ܐ ܕܝܗܘܐ ܝܬܝܒܐ ܬܡܐ ܝܗܘܐ William Jackson، secretary ܝܗܘܐ. George Washington ܝܗܘܐ ܐܝܟ president ܘܩܝܘܡܐ ܡܢ ܐܘܚܕܢܐ ܕVirginia، President George Washington. ܡܢ New Hampshire، ܐܘܚܕܢܐ New Hampshire ܝܗܘܐ John Langdon ܘNicholas Gilman. ܡܢ ܐܘܚܕܢܐ ܕMassachusetts ܝܗܘܐ Nathaniel Gorham، Rufus King. ܡܢ Connecticut ܝܗܘܐ William Samuel Johnson ܘRoger Sherman. ܡܢ ܐܘܚܕܢܐ ܕNew York ܝܗܘܐ Alexander Hamilton. ܡܢ ܐܘܚܕܢܐ ܕNew Jersey ܝܗܘܐ ܫܡܐ ܒܫܢܝ Wilson Livingston، ܒܬܪ David Brearley، William Paterson ܘJonah Dayton. ܡܢ ܐܘܚܕܢܐ ܕPennsylvania ܝܗܘܐ Benjamin Franklin، ܒܬܪ ܕܗܘܐ ܠܗ president ܕܐܡܪܝܟܐ، Thomas Mifflin، Robert Morris، George Clymer Fitzsimmons، Jared Ingersoll، James Wilson ܘGov Morris. ܡܢ ܐܘܚܕܢܐ ܕDelaware ܝܗܘܐ Gunning Bedford Junior، John Dickinson، Richard Bassett، ܘܐܚܪܢܐ، ܚܕ ܦܪܨܘܦܐ ܐܚܪܢܐ ܝܗܘܐ ܫܡܗ Broom، Jacob Broom. ܡܢ Maryland ܝܗܘܐ James McHenry، Dan Saint Thomas Jeffer، ܚܕ ܗܕܟܐ ܫܡܐ. ܡܢ Virginia ܝܗܘܐ John Blair ܘJames Madison Junior. ܡܢ North Carolina ܝܗܘܐ William Blount، Richard Dobbs Speight، Rutledge Williamson. ܡܢ South Carolina ܝܗܘܐ Charles Cusworth Pinckney، Charles Pinckney ܘPierce Butler. ܘܡܢ Georgia ܝܗܘܐ William Few ܘAbraham Baldwin. So ܐܢܐ 13 states ܐܝܬ ܗܘܐ ܠܗܘܢ representative ܒܟܬܒܬܐ ܕconstitution ܝܗܘܐ ܡܢ، ܗܠܒܬ ܡܢ Washington DC، District of Columbia، ܘNew Hampshire، Massachusetts، Connecticut، New York، New Jersey، Pennsylvania، Delaware، Maryland، Virginia، North Carolina، South Carolina ܘGeorgia. ܐܢܐ ܒܬܪ ܒܓܡܥܐ ܝܢܐ، ܒܩܪܝܐ ܝܢܐ ܚܕ convention، ܬܡܐ pass ܥܒܕܐ ܝܢܐ ܚܕ resolution، ܚܕ ܩܛܥܬܐ ܒܫܩܠܐ ܝܢܐ. ܗܕܟܐ ܝܢܐ ܟܬܝܒܐ، ܒܐܡܪܐ: In convention Monday, September 17th, 1787، ܝܥܢܝ ܫܢܬܐ ܕ1787، 17 ܒܝܪܚܐ ܕܐܝܠܘܠ، ܝܗܘܐ ܚܕ ܝܘܡܐ ܬܪܘܫܒܐ، ܐܗܐ convention، ܐܗܐ ܟܦܫܬܐ ܒܩܛܪܐ ܝܠܗ، ܒܐܡܪܐ President the state of New Hampshire, Massachusetts, Connecticut, New York, New Jersey, Pennsylvania, Delaware, Maryland, Virginia, North Carolina, South Carolina, Georgia. ܐܢܐ ܩܝܘܡ̈ܐ ܕܐܢܐ state ܝܗܘܐ representatives. Resolved، ܠܐܟܐ ܐܗܐ ܩܛܥܬܐ ܟܬܝܒܐ ܝܢܐ ܒܬܪ ܕܐܢܐ delegate ܕܝܗܘܐ ܓܡܝܥܐ ܡܢ ܟܠ ܕܐܢܐ state ܒܩܘܪܐ ܝܢܐ ܠܕܐܗܐ. ܩܪܢ ܩܐ ܕܝܘܟܘܢ. ܒܐܡܪܐ resolved that the preceding Constitution be laid before the United States and Congress assembled, and that it is the opinion of this convention that it should afterwards be submitted to a convention of delegates chosen in each state by the people thereof under the recommendation of its legislature for their assent and ratification, and that each convention assenting to and ratifying the same should give notice thereof to the United States and Congress assembled. Resolved that it is the opinion of this convention that as soon as the conventions of the nine states shall have ratified this Constitution, the United States and Congress assembled should fix a day on which electors should be appointed by the states which shall have ratified the same. ܡܢ ܕܐܢܝ 13 state، ܐܢ ܬܫܥܐ state ܩܒܠܝ ܗܘܘ ܠܗ ܐܗܐ constitution ܡܣܠܐ ܦܪܩܐ ܗܘܐ. ܝܥܢܝ ܠܐ ܝܗܘܐ ܝܗܒܠܗ ܚܩܘܬܐ ܩܐ ܟܠ ܕܐܢܝ 13 state ܩܕ ratify ܥܒܕܝ ܗܘܘ constitution، ܬܫܥܐ ܡܢܝܗܝ. Okay، ܐܝܢܐ ܒܬܪ ܗܕܐ ܟܠ ܩܘܒܠܐ ܠܗ، anyway. ܒܐܡܪܐ resolved that it is the opinion of this convention that as soon as the conventions of nine states shall have ratified this Constitution, the United States and Congress assembled should fix a day on which electors should be appointed by the state which shall have ratified the same, and a day on which the electors should assemble to vote for the president, and the time and place for commencing proceedings under this Constitution, that after such publication the electors should be appointed and the senators and representatives elected, that the electors should meet on the day fixed for the election of the president and should transmit their votes certified, signed, sealed, and directed as the Constitution requires to the Secretary of the United States and Congress assembled, that the senators and representatives should convene at the time and place assigned, that the senators should appoint a president of the Senate for the sole purpose of receiving, opening, and counting the votes for president, and that after he shall be chosen, the Congress, together with the president, should without delay proceed to execute this Constitution by the unanimous order of the convention. George Washington president, and Jackson ܝܗܘܐ ܡܐ ܝܗܘܐ، ܝܗܘܐ secretary. ܐܢ ܡܣܠܐ ܠܐܟܐ ܦܪܘܩܐ ܝܢܐ. ܐܗܐ ܡܛܥܢܘܬܐ ܪܘܝܚܬܐ ܩܪܝܐ ܠܝ ܩܐ ܕܝܘܟܘܢ ܒܢܝ̈ ܐܘܡܬܢ ܐܬܘܪ̈ܝܐ ܩܕ ܒܢܝ̈ ܐܘܡܬܢ ܐܫܘܪ̈ܝܐ ܚܝܢ ܠܐܟܐ ܓܘ ܐܡܪܝܟܐ، ܐܬܪܐ ܒܪܝܟܐ ܕܐܡܪܝܟܐ. ܘܗܠܒܬ ܐܬܪ̈ܘܬܐ ܝܥܢܝ ܝܕܥܝ ܟܡܐ ܩܘܪܒܝܘܬܐ ܐܝܬ ܗܘܐ ܕܐܝܕܐ ܕܐܠܗܐ ܕܝܠܗ ܦܠܚܬܐ ܓܘ ܐܬܪܐ، ܐܝܟ ܕܐܝܕܐ ܕܐܠܗܐ ܦܠܚܬܐ ܝܠܗ ܓܘ ܐܬܘܪ ܩܕܡܝܬܐ، ܐܣܝܪܝܐ. ܡܕ ܐܫܘܪ، ܡܠܟܘܬܐ ܕܐܠܗܐ ܝܗܘܐ، ܫܡܐ ܕܡܠܟܘܬܐ ܗܘܐ ܗܕܐ. ܗܠܒܬ ܐܢܐ ܡܣܠܐ ܐܚܪܢܐ ܐܡܝܪܐ ܠܝ، ܐܢܐ ܡܢ ܓܢܝ ܦܪܘܩܐ ܝܘܢ. ܗܠܒܬ ܒܐܡܪܐ ܐܣܝܪܝܐ، ܐܡܪܝܟܐ، ܬܪܝ ܚܒܪ̈ܐ ܪܒܐ ܕܡܝܢ ܕܐܘܕܠܐ ܝܢܐ، ܣܒܒ ܓܘ ܬܪܘܢܬܐ ܐܝܬܢ ܫܒܥܐ ܐܬܘܬ̈ܐ، ܓܘ ܬܪܘܢܬܐ ܫܡܐ ܫܪܘܝܐ ܝܠܗ ܒܐܠܦ ܘܚܬܡܐ ܝܠܗ ܒܐܠܦ. ܘܩܕ ܐܣܝܪܝܐ ܝܢ ܐܬܘܪ ܝܗܘܐ the cradle of civilization, America is the guardian of civilization. ܐܝܬܢ ܪܒܐ ܕܡܘܬܐ. ܘܡܢܕܝ ܒܘܫ ܐܢܢܩܝܐ ܝܗܘܐ ܩܕ ܪܒ ܚܝܠܐ ܐܓܐ ܦܛܪܘܣ ܐܝܡܢ ܛܠܒ ܠܗ ܫܘܠܛܢܐ ܐܝܬܢܝܐ ܓܘ ܐܬܪܐ، ܗܘ constitution، ܐܝ national petition ܕܝܠܗ ܒܟܬܒܐ ܩܐ League of Nations ܡܕܘܥܐ ܝܠܗ ܐܗܐ ܫܘܠܛܢܐ ܐܬܘܪܝܐ ܒܡܘܕܝ ܬܓܡܐ ܕܫܘܠܛܢܐ ܒܬ ܗܘܝ ܠܗ، ܝܗܘܐ ܪܒܐ ܪܒܐ ܩܘܪܒܐ ܠconstitution ܕܐܡܪܝܟܐ. ܫܡܐ ܕܐܬܪܐ ܕܒܩܪܝܐ The United States of Assyria. United، ܐܘܚܕܢ̈ܐ ܡܚܝܕ̈ܐ ܕܐܬܘܪ. ܫܡܐ ܐܝܟ ܕܝܗܘܐ ܟܬܝܒܐ، ܝܗܘܐ ܐܘܚܕܢ̈ܐ ܡܚܝܕ̈ܐ ܕܐܬܘܪ. ܐܡܪܝܟܐ ܗܘܝܐ ܝܠܗ ܓܘ ܡܬܚܐ ܕܐܢܝ ܫܢ̈ܐ ܐܪܝܟܐ 44 presidents. ܓܘ ܕܪܐ ܕ18 ܐܝܡܢ ܐܬܪܐ ܫܘܪܐ ܠܗ ܒܢܝܬܐ ܦܝܫ ܠܗ ܡܘܬܝܬܐ، ܬܪܝ president ܒܝܕ ܝܢܐ ܫܘܠܛܢܐ. ܓܘ ܕܪܐ ܕ18، George Washington، John Adams. ܓܘ ܕܪܐ ܕ19، 25 president ܥܒܝܕܐ ܝܢܐ ܫܘܠܛܢܐ. Thomas Jefferson, James Madison, James Monroe, John Quincy Adams, Andrew Jackson, Martin Van Buren, William Henry Harrison, John Taylor, James Polk, Zachary Taylor, Millard Fillmore, Franklin Pierce, James Buchanan, Abraham Lincoln, Andrew Johnson, Ulysses S. Grant, Rutherford B. Hayes, James Garfield, Chester A. Arthur, Grover Cleveland, Benjamin Harrison, Grover Cleveland, William McKinley. ܓܘ ܕܪܐ ܕ20، ܦܠܛ ܓܘ ܕܪܐ ܕ19 ܝܗܘܐ 23 ܦܪ̈ܨܘܦܐ. ܓܘ ܕܪܐ ܕ20 ܟܡܐ ܗܘܐ؟ ܩܢܘ ܫܡܢ̈ܐ: Theodore Roosevelt, William Howard Taft, Woodrow Wilson, Warren G. Harding, Calvin Coolidge, Herbert Hoover, Franklin D. Roosevelt, Harry S. Truman, Dwight D. Eisenhower, John F. Kennedy, Lyndon B. Johnson, Richard M. Nixon, Gerald R. Ford, James Carter, Ronald Reagan, George H.W. Bush, William J. Clinton، ܝܥܢܝ Bill Clinton. ܓܘ ܕܪܐ ܕ21 ܗܠ ܐܕܝܐ ܬܪܝ president ܥܒܝܕܐ ܝܢܐ ܫܘܠܛܢܐ، George W. Bush ܘBarack Obama. ܚܩܪܢ ܚܕ ܡܛܥܢܘܬܐ ܟܪܝܬܐ ܒܘܬ ܕܐܗܐ ܒܝܬܐ ܚܘܪܐ. ܐܗܐ ܒܝܬܐ ܚܘܪܐ White House ܝܠܗ symbol، ܝܠܗ ܪܡܙܐ ܕܚܐܪܘܬܐ ܘܓܢܒܪܘܬܐ ܓܘ ܟܠܗ ܕܘܢܝܐ. ܠܐ ܒܥܝ ܠܗ ܗܡܙܡܬܐ ܥܠܗ White House. ܡܫܬܐܣܢܐ ܕܐܗܐ ܒܝܬܐ ܚܘܪܐ ܐܝܟ ܡܘܕܟܪܝ ܝܗܘܐ George Washington، ܗܘ ܬܓܒܪܢܐ ܩܕܡܝܐ ܕܐܡܪܝܟܐ. ܗܘ ܒܥܐ ܠܗ ܩܢܛܪܘܢ federal government ܗܘܝܐ ܗܘܐ ܠܐ ܐܣܝܪܬܐ ܒܕܐܢܝ ܐܘܚܕܢ̈ܐ. ܗܝ ܗܘܐ ܠܗ ܒܝܬܐ ܕܓܢܗ، ܗܝ District of Columbia ܡܫܬܐܣܐ ܠܗ، ܝܠܗ 10 ܡܝܠ ܡܪܒܥ. ܐܗܐ ܦܢܝܬܐ ܪܒܐ ܟܪܝܬܐ ܝܠܗ، ܐܝܢܐ ܚܙܝ ܡܘܕܝ ܓܢܒܪܘܬܐ ܦܠܛ ܠܗ ܡܢ ܓܘ ܕܐܢܝ 10 ܡܝܠ ܡܪܒܥ. ܗܘ President George Washington ܝܗܘܐ، ܡܫܘܪܐ ܠܗ ܚܕ ܒܩܪܝܢܐ Act of Congress ܒܝܪܚܐ ܕܟܢܘܢ ܩܕܡܝܐ ܫܢܬܐ 1790. 1790 ܝܗܘܐ ܒܝܪܚܐ ܕDecember 1790. ܟܬܒ ܠܗ ܚܕ ܩܢܘܢ ܘܦܣܩ ܠܗ ܚܕ ܩܢܘܢ، Act of Congress، ܒܪܝܘ ܐܗܐ District of Columbia. ܒܬܪ ܐܗܐ ܩܢܘܢ ܦܣܩ ܠܗܘܢ ܘܡܫܘܪܪ ܠܗܘܢ، George Washington ܡܢ ܚܕ ܐܪܕܟܠܐ ܝܗܘܐ ܦܪܢܣܝܐ، Pierre L'Enfant، ܗܠܒܬ ܝܗܘܐ ܐܡܪܝܟܝܐ، ܐܝܢܐ ܐܨܠܗ ܡܢ ܦܪܢܣܐ ܝܗܘܐ، Pierre L'Enfant. ܐܢܝ ܬܒ ܠܗܘܢ design ܥܒܕܘ ܐܗܐ ܒܝܬܐ، ܐܗܐ ܩܢܛܪܘܢ ܫܘܠܛܢܐ ܕܐܡܪܝܟܐ ܒܡܘܕܝ ܦܨܠܐ ܒܢܝ ܗܘܐ ܠܗ. ܥܒܕ ܠܗܘܢ ܚܕ ܡܘܪܝܘܬܐ ܩܐ ܕܐܢܝ contractܟܝ̈ܐ، contracts ܬܡܐ ܕܗܝ ܥܕܢܐ ܝܗܘܐ. 10 bids، 10 proposal ܦܝܫ ܠܗܘܢ ܝܗܒܐ ܩܐ President George Washington ܘܐܘܐ ܐܪܕܟܠܐ Pierre L'Enfant. ܦܪܝܫ ܠܗܘܢ ܐܚܟܝ ܚܕ ܡܢܗ ܦܝܫܐ ܝܗܘܐ ܓܪܝܫܐ ܐܢ blueprints، ܐܢ صورة، ܐܢ ܢܩܫܐ ܕܒܢܝܬܐ ܕܒܝܬܐ. ܦܝܫܐ ܝܗܘܐ ܓܪܝܫܐ، ܝܥܢܝ ܡܫܘܪܪܐ ܒܝܕ ܐܪܕܟܠܐ James Hoban ܝܗܘܐ ܫܡܗ، James Hoban. ܕܗܘ ܐܘ ܢܩܫܐ ܕܝܗ ܦܪܝܫ ܠܗܘܢ، ܝܗܒ ܠܗܘܢ ܐܚܟܝ ܚܕ gold medal ܩܐ ܕܝܗ. ܝܗܘܐ ܐܘ design ܕܝܗ ܩܪܝܡܐ. ܒܚܙܝܬܘܢ ܐܗܐ ܒܝܬܐ ܚܘܪܐ ܡܘܕܝ design ܐܝܬ ܠܗ، ܪܒܐ ܫܦܝܪܐ ܝܠܗ. ܝܗܘܐ ܚܕ ܒܝܬܐ ܪܒܐ ܦܫܝܛܐ. ܘܡܢܐ George Washington ܡܘܚܒ ܠܗ ܐܗܐ design ܣܒܒ ܐܗܐ ܒܝܬܐ ܒܪܡܙܐ ܝܗܘܐ ܠܦܫܝܛܘܬܐ. ܠܐ ܝܗܘܐ ܡܢ ܕܐܢܝ ܡܐܟ ܩܨܪ̈ܐ ܡܠܟܝ̈ܐ ܕܐܝܬ ܗܘܐ ܓܘ London ܒܗܝ ܥܕܢܐ ܓܘ ܦܪܢܣܐ، ܐܢ castles ܘ ornaments ܓܘܗ ܘܐܢ ܫܘܫ̈ܐ ܕܦܢܓܪ̈ܐ ܕܕܗܒܐ ܘܡܢ ܕܐܢܝ ܡܣܠܐ. George Washington ܡܢ ܫܪܝܬܐ ܒܥܐ ܠܗ ܐܗܐ ܒܝܬܐ ܩܕܡܝܬܐ ܩܪܝ ܗܘܐ ܠܗ President Palace، ܝܥܢܝ home of the president ܩܪܝ ܗܘܐ ܠܗ، ܠܐ ܩܪܝ ܗܘܐ ܠܗ White House. ܐܝܡܢ ܝܗܘܐ؟ ܫܢܬܐ ܕ1901، 1901، ܗܘ president ܕܐܡܪܝܟܐ ܒܗܝ ܥܕܢܐ ܫܘܪܐ ܠܗ ܒܩܪܝܐ ܫܡܗ ܕ White House. ܗܠ ܫܢܬܐ ܕ1901، ܗܠ ܫܪܝܬܐ ܕܕܪܐ ܕ20، ܫܡܗ ܝܗܘܐ President's Home، ܝܥܢܝ President's Palace. ܝܥܢܝ ܐܝܟ ܕܐܡܪܚ ܩܨܪܐ ܕpresident ܕܐܡܪܝܟܐ ܝܗܘܐ. ܐܝܢܐ ܐܢ ܓܫܩܝܬܘܢ ܥܠܗ، ܐܢܐ ܚܝܫܢ ܬܡܐ ܚܙܝܘܢ ܐܗܐ ܒܝܬܐ ܚܘܪܐ، ܡܘܕܝ simplicity ܐܝܬܢ ܓܘܗ. ܘܐܘܐ ܝܠܗ ܗܘ ܒܝܬܐ ܩܕܡܝܐ ܕpresident ܓܘ ܟܠܗ ܕܘܢܝܐ accessible ܒܥܡܐ. ܟܠ ܐܢܫܐ ܕܗܘܐ ܠܗ ܡܨܐ ܐܙܠ ܥܒܪ ܓܘܗ ܣܚܣܝ ܠܗ. ܠܐ ܫܩܠܝ ܙܘܙ̈ܐ ܡܢܗ. No charge. ܕܐܬܢ ܓܪܒ ܚܘܫ، ܡܘܕܝ ܐܬܪܢ ܐܡܪܢܘܟܘܢ. ܓܪܒ ܐܙܠܬ ܥܒܪܬ ܓܘ ܕܗܘ ܒܝܬܐ ܕܗܘ president ܝܢ ܗܘ ܡܠܟܐ ܕܝܠܗ ܒܚܝܐ ܬܡܐ. ܥܒܪܬ ܓܘ ܒܝܬܐ ܕܡܟܬܒ ܝܢ ܕܘܟܢ̈ܐ ܐܚܪ̈ܢܐ. ܐܝܟܐ ܓܘ ܕܘܢܝܐ ܐܗܐ ܦܣܣܐ ܦܝܫܐ ܝܗܒܠܬܐ ܩܐ ܕܝܘܟ؟ ܠܐܟܐ ܓܘ ܐܡܪܝܟܐ، ܟܠ ܐܡܪܝܟܝܐ ܘܢܘܟܪܝܐ ܕܐܚܪܢ. People's House ܟܐ ܩܪܝ ܠܗ. People's House. ܬܐ، ܥܒܪ ܓܘܗ، ܣܓܒܪ، ܗܠܒܬ ܐܝܬܢ ܚܕܟܡܐ ܐܘܬܓ̈ܐ ܓܘܗ ܠܐ ܡܨܬ ܥܒܪܬ ܓܘܗ. ܕܝܢܐ ܗܠܒܬ ܐܝܬ ܠܗܘܢ ܬܡܐ ܡܢܕܝܢ̈ܐ ܪܙܢܝ̈ܐ ܬܡܐ. ܐܝܢܐ ܣܗܡܐ ܙܘܕܐ ܕܐܗܐ ܒܝܬܐ ܚܘܪ ܕܡܪܢܐ ܝܠܗ ܐܫܬܐ ܛܒܩ̈ܐ ܝܠܗ. ܐܝܢܐ ܚܕܟܡܐ ܛܒܩ̈ܐ ܡܒܝܘܢܐ ܓܘ ܚܘܛܪܐ ܝܢܐ. ܣܒܒ ܐܢ ܓܫܩܬ ܥܠܗ ܒܚܙܚ ܫܝ ܬܠܬܐ ܛܒܩ̈ܐ ܝܢܐ، ܬܪܝ ܛܒܩ̈ܐ ܝܠܗ. ܡܨܢ ܐܚܪܢܐ ܩܪܢܘܟܘܢ ܒܕܐܗܐ ܒܝܬܐ. ܐܗܐ ܒܝܬܐ ܡܐ ܓܢܒܪܐ. ܐܗܐ ܒܝܬܐ ܫܢܬܐ ܕ1814 ܠܝܠܗ ܢܘܪܐ ܒܝܗ. ܐܝܡܢ ܒܪܬܫܢܝ̈ܐ ܥܒܕ ܠܗܘܢ attack، ܥܒܕ ܠܗܘܢ ܫܪܬܐ، ܐܢܐ ܚܝܠܘ̈ܬܐ ܐܢܓܠܣܢܝ̈ܐ ܥܒܕ ܠܗܘܢ ܫܪܬܐ ܠܒܝܬܐ ܚܘܪܐ، ܝܢ President Palace ܩܪܐ ܒܗܝ ܥܕܢܐ، ܡܘܩܕ ܠܗܘܢ ܟܠܗ. ܐܡܪܝܟܝ̈ܐ ܒܬܪ ܗܕܐ ܒܢܝ ܠܗܘܢ. ܫܢܬܐ ܕ1929، ܚܕܐ ܓܗܐ ܐܚܪܬܐ، ܬܪܝ ܬܠܝܬܝ̈ܐ ܕܐܗܐ ܒܝܬܐ ܩܕ ܠܗܘܢ. Presidency ܝܗܘܐ Herbert Hoover. ܫܢܬܐ ܕ1929، ܝܥܢܝ ܓܘ ܕܪܐ ܕ20. ܓܘ ܣܗܡܐ ܩܕܡܝܐ ܕܪܐ ܕ20. ܬܪܝ ܬܠܝܬܝ̈ܐ ܕܐܗܐ ܒܝܬܐ ܩܕ ܠܗܘܢ. ܒܢܝ ܠܗܘܢ. ܒܬܪ ܒܢܝ ܠܗܘܢ Harry S. Truman ܕܝܗܘܐ president، ܣܗܡܐ ܙܘܕܐ ܕܦܪܙܝܕܢܬܘܬܐ ܕܝܗ ܠܐ ܚܝܐ ܠܗ ܓܘ White House. ܚܝܐ ܠܗ ܓܘ Blair House. ܐܝܬ ܠܗܘܢ ܚܕ ܒܝܬܐ ܒܪܩܘܒܠ ܝܠܗ ܕܒܝܬܐ ܚܘܪܐ، ܝܠܗ government house، ܗܕܝܐ ܩܪܐ ܠܗ guest house، ܐܢ president ܕܐܬܪ̈ܘܬܐ ܝܢ ܡܠܟ̈ܐ ܕܐܬܝ ܣܓܒܪܝ ܠܐܡܪܝܟܐ، ܟܐ ܡܫܝܪܝ ܠܗ ܓܘ ܕܗܝ Blair House، ܕܝܠܗ ܒܪܩܘܒܠ ܕWhite House. Truman، Harry S. Truman، ܣܗܡܐ ܙܘܕܐ ܕܐܢ ܟܡܐ ܫܢ̈ܐ، 8 ܫܢ̈ܐ، 7 ܫܢ̈ܐ، ܥܒܕ ܠܗ ܫܘܠܛܢܐ، ܓܘ Blair House ܝܗܘܐ ܒܚܝܐ. ܣܒܒ White House ܝܗܘܐ ܩܝܕܐ، ܒܢܝܐ ܝܗܘܐ، ܚܕܘܬܐ ܝܗܘܐ ܚܕܐ ܓܗܐ ܐܚܪܬܐ. ܗܝ ܥܒܕܘܬܐ ܩܕܡܝܬܐ ܕܦܝܫܠܗ ܝܗܒܠܬܐ ܓܘ ܒܝܬܐ ܚܘܪܐ ܝܗܘܐ ܒܥܕܢܐ ܕThomas Jefferson، inaugural، ܫܩܠܬܐ ܕܡܘܡܝܬܐ ܕܝܗ، ܡܫܬܘܬܐ ܩܕܡܝܬܐ ܥܒܝܕܐ ܠܗܘܢ ܬܡܐ. ܫܩܠܬܐ ܕܡܘܡܝܬܐ ܕܡܫܬܐܠܢܘܬܐ ܕܐܡܪܝܟܐ ܝܗܘܐ Thomas Jefferson. 4th of July، ܝܥܢܝ ܡܐܟ ܩܘܕܡܐ، ܝܥܢܝ ܡܐܟ ܐܕܝܘܡ، ܝܠܗ 4th of July ܓܘ ܐܡܪܝܟܐ، ܫܢܬܐ ܕ1829. President Andrew Jackson ܐܝܡܢ ܒܫܩܠܐ ܝܗܘܐ ܡܘܡܝܬܐ، ܟܝܕܐ ܝܗܘܐ 20,000 ܒܪܢܫܘܬܐ ܓܘ ܒܝܬܐ ܚܘܪܐ، ܥܕܢܐ ܫܩܠܬܐ ܕܡܘܡܝܬܐ. ܡܢ ܕܗܝ ܥܕܢܐ ܠܒܬܪ ܚܙܐ ܠܗܘܢ ܚܕ ܗܕܟܐ ܥܠܡܐ ܓܘ ܒܝܬܐ ܚܘܪܐ ܘܡܪܙܒܢ̈ܐ ܥܒܝܕܐ ܝܗܘܐ ܚܕ ܗܘܣܐ ܬܡܐ ܠܐ ܝܗܘܐ، ܝܥܢܝ ܪܒܐ ܚܪܒܐ ܝܗܘܐ ܐܗܐ، 20,000 ܒܪܢܫܐ ܕܗܘܐ ܓܡܝܥܬܐ ܬܡܐ. ܡܢ ܒܬܪ ܕܐܗܐ Andrew Jackson ܩܛܥܬܐ ܦܝܫܬܐ ܫܩܠܬܐ ܩܕ ܐܚܪܢܐ inaugural ceremonies، ܝܥܢܝ ܫܩܠܬܐ ܕܡܘܡܝܬܐ ܕpresident ܐܚܪܢܐ ܠܐ ܥܒܕܝ ܠܗ ܓܘ White House. ܗܕܝܐ ܝܠܗ ܓܘ Capitol Hill، ܓܘ Congress ܐܡܪܝܟܐ ܬܡܐ، ܩܡ ܬܪܥܐ ܓܘ ܕܗܝ ܕܪܬܐ ܕCongress ܬܡܐ، president ܟܐ ܫܩܠ ܡܘܡܝܬܐ ܕpresidentܘܬܐ ܕܐܡܪܝܟܐ. ܐܝܐ ܡܕܟܘܪܢ ܩܕ ܥܕܢܐ ܕAbraham Lincoln، ܦܪܙܝܕܢܬ ܕܐܡܪܝܟܐ، ܩܕ ܥܠܡܐ ܚܕ ܗܕܟܐ ܪܒܐ ܝܗܘܐ ܓܘ White House، ܡܢ ܒܬܪ ܗܕܐ ܐܗܐ ܩܛܥܬܐ ܫܩܝܠܐ ܠܗ. ܐܢܐ ܐܡܪܝ Andrew Jackson، ܠܐ، ܝܗܘܐ Abraham Lincoln، ܡܢ ܒܬܪ ܗܕܐ ܐܗܐ ܫܘܠܐ. ܓܘ White House ܐܝܬܢ 132 ܐܘܬܓ̈ܐ، 35 bathrooms ܒܩܪܝܐ ܝܢܐ، ܐܫܬܐ levels residence ܝܠܗ، ܝܥܢܝ ܐܫܬܐ ܛܒܩ̈ܐ. ܐܝܬܢ 412 ܬܪ̈ܥܢܐ، 147 ܦܢܓܪ̈ܐ، 28 fireplaces، ܕܘܟܬܐ ܕܡܫܚܢܬܐ، ܬܠܬܐ elevators ܐܝܬܢ ܓܘܗ، ܟܠ ܡܣܐ، ܟܠ ܗܩܘܝܐ ܝܢܐ ܡܣܐ. ܩܕܡܝܬܐ ܐܗܐ ܒܝܬܐ ܡܘܕܟܪܝ ܩܐ ܕܝܘܢ ܦܝܫܐ ܩܪܝܐ President's Palace، ܒܬܪ ܗܕܐ ܦܝܫܬܐ ܩܪܝܐ President's House، ܒܬܪ ܗܕܐ ܦܝܫܬܐ ܩܪܝܐ Executive Mansion. ܐܝܢܐ President Theodore Roosevelt ܫܢܬܐ ܕ1901 ܫܘܚܠܦ ܠܗ ܫܡܗ ܠWhite House. ܡܚܝ ܠܗ ܫܝܪܐ ܚܘܪܐ ܐܡܝܪܗ ܐܗܐ White House. President James Polk ܝܗܘܐ ܗܘ president ܩܕܡܝܐ، ܫܢܬܐ 1845، 49، ܕܫܟܠܗ ܦܝܫܠܗ ܓܪܝܫܐ، photograph. ܫܢܬܐ 1845. ܗܘ president ܩܕܡܝܐ ܗܠ ܗܝ ܥܕܢܐ ܫܟܠ president ܒܣܝܪܘܬܐ ܓܪܫܝ ܗܘܘ ܠܗ ܒܩܠܡܐ ܕܐܝܕܐ، ܓܪܫܝ ܗܘܘ ܠܗ ܕܝܢܐ ܓܘ White House. ܐܝܢܐ President James Polk، 1845، ܝܢ ܓܘ ܦܠܓܐ ܕܕܪܐ ܕ19، ܝܗܘܐ ܗܘ president ܩܕܡܝܐ ܕphotograph ܫܟܠܗ ܦܝܫ ܠܗ ܓܪܝܫܐ. President Theodore Roosevelt، ܫܢܬܐ 1901، ܝܗܘܐ ܗܘ president ܩܕܡܝܐ ܕܝܬܒ ܠܗ ܓܘ ܐܬܘܡܒܝܠ ܪܕܝܬܐ ܡܦܠܚܐ ܠܗ. ܘpresident، ܗܪ ܐܗܐ President Roosevelt ܝܗܘܐ president ܩܕܡܝܐ ܕtravel ܥܒܕ ܠܗ ܠܒܕܪ ܡܢ United States of America، ܝܥܢܝ ܣܘܚܒܪ ܚܕ ܐܬܪܐ ܐܚܪܢܐ. ܝܗܘܐ ܫܢܬܐ 1901، 1909، ܣܘܚܒܪ ܠܗ ܠܐܬܪܐ ܕܦܢܡܐ، ܘܟܢܠ ܦܢܡܐ ܕܦܬܚ ܗܘܐ ܠܗܘܢ. ܘPresident Franklin D. Roosevelt ܫܢܬܐ 1933، ܝܗܘܐ president ܩܕܡܝܐ ܕܝܬܒ ܠܗ ܓܘ ܛܘܣܐ، ܝܥܢܝ طيارة، airplane. ܓܘ kitchen ܕܒܝܬܐ ܚܘܪܐ، ܐܝܬܠܗܘܢ ܬܠܬܐ chefs، ܬܠܬܐ ܛܒܚ̈ܐ ܬܡܐ، ܝܕܝܥܐ، ܡܝܬܝ ܠܗܘܢ ܡܢ ܓܒܢ̈ܐ ܦܪ̈ܝܫܐ، ܐܢ ܛܒܚ̈ܐ ܒܘܫ ܪ̈ܝܫܐ ܓܘ ܐܡܪܝܟܐ ܬܡܐ ܦܠܚܝ. ܩܕ ܐܗܐ ܒܬ ܛܒܚܐ ܓܘ ܒܝܬܐ ܚܘܪܐ، ܡܨܝܐ ܡܐܟܠܐ ܐܪܚܐ ܟܠ ܝܘܡܐ، ܩܐ ܛܥܡܬܐ ܘܟܬܘܪ ܚܡܫܐ ܩܐ 143 ܓܢܬ̈ܐ. ܐܝܢܐ ܡܐܟܘܠܝܬ̈ܐ ܩܠܘܠܐ، ܐܚܢܢ ܕܐ ܩܐ ܕܝܢ ܐܬܘܪ̈ܝܐ ܒܡܐܟܘܠܝܬ̈ܐ ܩܠܘܠܐ. ܩܐ ܐܬܘܪ̈ܝܐ ܩܪܝ ܡܐܟܘܠܝܬ̈ܐ ܩܠܘܠܐ. ܐܚܢܢ ܐܬܘܪ̈ܝܐ ܡܐܟܘܠܝܬ̈ܐ ܩܠܘܠܐ ܠܝܬ ܠܢ. ܝܥܢܝ ܐܟܠܢ̈ܐ ܗܘܝ 1000 ܓܢܬ̈ܐ ܡܢ ܕܐܢܝ ܐܟܠܢ̈ܐ ܩܠܘܠܐ، ܐܗܐ kitchen ܕܒܝܬܐ ܚܘܪܐ ܡܨܝܐ ܥܒܕܐ ܚܠܡܬ ܩܐ ܕܝܗ ܟܠ ܝܘܡܐ. ܘܐܗܐ ܒܝܬܐ ܚܘܪܐ ܗܠܒܬ ܐܝܬܠܗ ܐܘܦ ܙܐ ܣܗܡܐ ܦܪܝܫܐ ܩܐ ܪܗܛܘܬܐ ܕpresident ܕܐܡܪܝܟܐ، ܐܝܬܠܗ ܚܕ swimming pool، ܚܕ ܕܘܟܬܐ ܣܚܝܬܐ، ܐܝܬܠܗ movie theater، ܡܚܙܝܬܐ ܕܙܘܠܐ ܡܙܝܥܢ̈ܐ، ܐܝܬܠܗ jogging track، ܐܢܫܐ president ܒܥܐ ܪܚܛ، ܐܝܬܠܗ tennis court، ܐܝܬܠܗ bowling lane ܬܡܐ، ܟܠܝܗܝ ܝܢܐ ܓܘ ܕܐܢܝ ܕܘܟܢ̈ܐ ܐܘܠܬܘܟ، ܝܥܢܝ ܡܪܙܒܢ̈ܐ ܕܒܝܬܐ ܚܘܪܐ. ܐܢܐ ܚܙܝܘܢ ܐܗܐ ܒܝܬܐ، ܐܝܟ ܕܪܒܐ ܡܢܘܟܘܢ ܚܙܝܘܢ، ܪܒܐ ܪܒܐ ܫܦܝܪܐ ܝܠܗ. ܦܫܝܛܐ ܝܠܗ، ܐܝܢܐ ܪܒܐ ܫܦܝܪܐ ܝܠܗ. ܐܝܡܢ ܟܠܬ ܓܫܩܬ ܗܕܟܐ ܠܚܕ ܨܘܝ ܢܦܠܐ ܥܠ ܒܪܢܫܐ، ܝܥܢܝ ܡܥܓܒܢܬܐ. ܣܒܒ ܒܝܕܥܝܐ ܝܘܬ ܡܢ ܓܘ ܕܐܗܐ ܒܝܬܐ ܩܝܡܐ ܝܢܐ ܓܢܒܪ̈ܐ، ܘܕܐܝܕܐ ܕܐܠܗܐ ܗܘܝܬܐ ܝܠܗ ܓܘ ܕܐܗܐ ܒܝܬܐ. ܐܗܐ ܚܐܪܘܬܐ ܘܐܗܐ ܐܙܕܘܬܐ ܕܐܬܪܐ ܡܘܝܐ ܝܠܗ ܘܝܗܒܐ ܝܠܗ ܩܐ ܒܪܢܫܘܬܐ ܓܘ ܕܐܗܐ ܐܬܪܐ، ܚܕܟܡܐ ܦܝܫܐ ܩܐ ܟܠ ܕܘܢܝܐ ܡܢ ܓܘ ܕܐܗܐ ܒܝܬܐ ܚܘܪܐ ܛܠܬܐ. ܓܢܒܪܘܬܐ ܕܐܡܪܝܟܐ ܡܢ ܓܘ ܕܐܗܐ ܒܝܬܐ. ܗܘ ܕܫܩܠ ܚܪܬܐ، ܐܝܬܠܝ ܒܢܝ̈ ܐܘܡܬܢ ܐܬܘܪ̈ܝܐ ܡܘܣܡ ܠܘܟܘܢ ܕܐܗܐ ܣܗܡܐ ܕܚܘܪܙܐ، ܣܒܒ ܚܕ ܡܛܥܢܘܝܬ̈ܐ ܕܐܗܐ ܐܬܪܐ ܒܪܝܟܐ ܕܐܡܪܝܟܐ ܕܐܚܢܢ ܐܬܘܪ̈ܝܐ ܫܩܝܠܘܚ ܐܝܟ ܒܝܬ ܓܘܙܐ ܩܐ ܓܢܢ. ܫܩܝܠܘܚ ܐܝܟ ܒܝܬ ܓܘܙܐ ܐܝܟ ܪܒܐ ܡܠܬ̈ܐ ܟܟܝܚ̈ܐ، ܡܘܠܝܨ̈ܐ ܕܝܢܐ ܦܝܫܐ ܩܛܝܠܐ ܘܦܪܦܣܐ ܓܘ ܐܬܪ̈ܘܬܐ ܕܝܗ، ܥܪܝܩܐ ܝܢܐ ܐܬܝܐ ܝܢܐ ܠܕܐܗܐ ܐܬܪܐ ܕܐܡܪܝܟܐ، ܕܠܕܢ ܝܢܐ ܓܢܝܗܝ ܬܚܘܬ ܛܠܐ ܕܐܗܐ ܕܝܡܘܩܪܛܝܘܬܐ ܘܚܐܪܘܬܐ ܕܐܝܬ ܓܘ ܕܐܗܐ ܐܬܪܐ. ܐܠܗܐ ܒܘܪܟ ܠܗ ܐܬܪܐ، ܘܐܠܗܐ ܗܙܪܢ ܒܪܘ ܠܗ ܐܬܪܐ، ܘܒܬ ܒܪܟ ܠܗ ܗܠ ܚܘܬܡܐ ܕܙܒܢܐ. God bless America. ܫܡܥܚ ܠܙܡܪܬܐ ܕGod bless America ܓܘ ܕܐܗܐ.